ܡܓܕ ܡܘܕܟܪܢ ܗܡ ܩܕܡ ܥܕܢܐ، ܥܕܢܢ ܡܬܚܡܐ ܝܠܗ، ܘܕܘܪܫܐ ܪܒܐ ܝܢܐ، ܫܘܐܠ̈ܐ ܪܒܐ ܝܢܐ، 7 ܣܥܬ̈ܐ ܠܐ ܦܪܝܩܐ. 7 ܣܥܬ̈ܐ ܚܕ ܫܘܪܝܐ ܝܠܗ. ܗܕܝܐ ܒܚܫܒܢ ܒܬ ܕܪܫܚ ܚܕܟܐ ܥܠ ܣܝܡܘܟܘܢ ܐܚܪܝܐ. ܡܢ ܝܘܚܐ ܕܫܘܒܚܐ، ܒܥܕܬܐ ܕܡܕܢܚܐ. ܘܡܓܕ ܦܪܡܐ، ܟܬܒܘܟܘܢ ܦܝܫܠܗ ܛܒܝܥܐ ܡܢ ܩܕܡ ܬܪܝ ܬܠܬܐ ܫܒܘܥ̈ܐ. ܚܕ ܝܘܡܐ ܝܢ ܬܪܝ ܡܢ ܩܕܡ ܦܠܛܘܬܘܢ ܗܘܐ ܡܢ ܐܬܪܐ ܕܥܝܪܩ ܘܐܬܘܬܘܢ ܗܘܐ ܩܐ ܡܠܟܘܬܐ ܕܣܘܝܕܢ. ܡܨܝܬ ܝܗܒܬ ܠܢ ܚܕܐ ܡܢܗܪܬܐ ܒܘܬ ܚܒܝܫܬܐ ܕܟܬܒܘܟܘܢ ܐܚܪܝܐ، ܘܐܦ ܚܕ ܒܣܡܬܐ ܝܠܗ ܗܡܫܐ ܕܝܕܥܚ ܢܝܫܘܟܘܢ ܡܢ ܕܐܗܐ ܣܝܡܐ، ܡܢ ܕܐܗܐ ܛܒܥܬܐ. ܐܝܐ ܩܨܬ ܕܬܢܝܬܐ ܕܢܝܫ̈ܐ ܦܚܠܬܐ ܒܠܟܐ ܦܝܫܐ ܚܫܝܒܬܐ ܐܝܟ ܚܕ، ܝܥܢܝ، ܡܙܝܕܬܐ ܕܩܕܪܐ، ܚܕ ܫܘܗܪܐ. ܐܝܢܐ ܠܐ، ܒܫܪܪܐ ܕܬܐܪܝܟܐ ܒܐܡܪܢ ܠܗ، ܘܠܐ ܡܨܝܢ ܩܕ ܐܡܪܢܗ، ܒܥܝ ܒܪܢܫܐ ܚܐܪܐ ܝܠܗ ܟܠ ܡܢܕܝ ܕܟܬܒ، ܟܠ ܡܢܕܝ ܦܪܣ، ܒܨܒܝܢܐ ܕܓܢܗ ܝܠܗ ܘܒܙܘܙ̈ܐ ܕܓܢܗ ܝܠܗ. ܐܝܢܐ ܡܗܝܡܢܘܢ ܘܩܐ ܬܐܪܝܟܐ ܘܕܐܬܝ ܒܐܡܪܢ ܠܗ، ܠܐ ܝܘܢ ܐܢܐ ܚܕ ܝܘܡܐ ܟܬܝܒܐ ܚܕ ܡܢܕܝ، ܐܡܝܪܐ ܚܕ ܡܢܕܝ، ܢܝܫܐ ܦܪܨܘܦܝܐ، ܠܐ ܙܘܙܢܝܐ ܘܠܐ ܕܚܩܪܐ، ܐܠܐ ܐܢ ܠܐ ܗܘܐ ܐܣܝܪܐ ܘܩܡܝܛܐ ܪܫܐܝܬ، direct، ܒܢܝܫܐ ܐܘܡܬܢܝܐ. ܩܡܘܕܝ ܥܕܬܐ؟ ܐܝܬ ܠܝ ܚܕ ܟܬܒܐ ܒܠܫܢܐ ܥܪܒܝܐ ܩܡ ܚܕܟܡܐ ܫܢ̈ܐ، ܫܡܗ الآشوريون ومقومات الوجود. آشوريون، ܐܬܘܪ̈ܝܐ ܘܐܣܛܘܟܣܐ ܕܐܝܬܘܬܐ. ܡܘ ܝܠܗ مقومات الوجود ܕܐܬܘܪ̈ܝܐ ܐܕܝܘܡ ܠܦܘܬ ܝܕܥܬܝ ܘܡܨܝܬܝ ܘܝܘܠܦܢܝ، ܘܠܦܘܬ ܡܐ ܚܙܝܐ ܝܘܚ ܘܚܙܝܐ ܝܘܚ، ܝܠܗ ܠܫܢܐ، ܝܠܗ ܐܪܒܥܐ ܐܣܛܘܟܣ̈ܐ، ܒܚܫܒܢ ܒܥܪܒܝ اللغة، الدين، ܬܘܕܝܬܐ، ܘܐܣܛܘܟܣܐ ܐܚܪܢܐ ܝܠܗ الأصل، ܫܪܫܐ، ܘܐܣܛܘܟܣܐ ܕܐܪܒܥܐ ܝܠܗ الفكر القومي. ܐܢܐ ܬܪܓܡܚ ܠܗ، ܘܩܕܡܝܐ ܫܪܫܐ، ܘܬܪܝ ܠܫܢܐ، ܘܬܠܬܐ ܬܘܕܝܬܐ، ܘܕܐܪܒܥܐ ܗܪܓܐ ܩܘܡܢܝܐ. ܐܢܐ ܐܝܟ ܚܘܫܒܝ ܗܠ ܐܕܝܐ، ܐܢܐ ܐܪܒܥܐ ܐܣܛܘܟܣ̈ܐ ܝܠܗ ܪܘܟܢ̈ܐ، ܝܠܗ ܣܬܘܢ̈ܐ، ܝܠܗ دعامات، ܐܝܟ ܕܐܡܪܘܟ ܣܬܘܢܐ، ܩܘܝܐ، ܥܡܘܕܐ، ܩܐ ܐܝܬܘܬܐ ܕܐܗܐ ܐܘܡܬܐ ܡܢ ܠܐ ܐܝܬܘܬܐ. ܚܕ ܓܗܐ ܚܪܬܐ ܬܢܚ، الأصل، ܫܪܫܐ، ܠܫܢܐ، اللغة، ܬܘܕܝܬܐ، الدين، والفكر القومي. ܠܐ ܒܣ ܐܢܐ فكر قومي، ܗܪܓܐ ܩܘܡܢܝܐ. ܐܚܢܢ ܐܢ ܠܐ ܗܘܐ ܠܢ ܚܘܒܐ ܩܐ ܐܘܡܬܢ، ܘܠܐ ܗܘܐ ܠܢ ܗܪܓܐ ܩܐ ܐܘܡܬܢ، ܡܗܓܚ ܠܗ ܫܪܝܪܐܝܬ، ܘܡܚܙܚ ܠܗ ܩܐ ܒܢܘܢ̈ܢ، ܘܡܚܙܚ ܠܗ ܩܐ ܥܠܡܐ، ܒܣ ܠܐ ܡܨܚ ܗܘܚ ܘܡܨܘܬܚ ܘܦܠܚܚ ܒܕܐܗܐ ܐܘܡܬܐ ܕܠܐ ܗܪܓܐ ܘܕܠܐ ܝܕܥܚ ܡܘܕܝ ܝܠܗ. ܐܣܛܘܟܣܐ ܕܬܠܬܐ، الدين. ܡܫܝܚܝ̈ܐ ܐܬܘܪ̈ܝܐ، ܬܘܕܝܬܐ، ܐܬܘܪ̈ܝܐ ܡܫܝܚܝ̈ܐ، ܐܢܐ 2000 ܫܢ̈ܐ ܙܘܕܐ ܒܨܘܪܐ، ܫܩܝܠ ܠܗ ܐܬܘܪ̈ܝܐ ܛܒܥܐ ܕܡܫܝܚܝܘܬܐ. ܘܐܢܐ 2000 ܫܢ̈ܐ ܚܝܐ ܠܗ ܐܬܘܪ̈ܝܐ ܬܚܘܬ ܐܬܐ ܕܨܠܝܒܐ. ܢܝܫܢܩܐ ܕܨܠܝܒܐ، ܘܬܚܘܬ ܘܓܘ ܓܘܪܢܐ ܕܡܥܡܘܕܝܬܐ. ܒܣ 2000 ܫܢ̈ܐ، ܚܕ ܡܢܕܝ، ܚܕ ܥܒܕܘܬܐ، ممارسة، ܓܘ ܚܝ̈ܐ ܕܚܕ ܟܢܫܐ، ܘܒܓܐ ܕܚܕ ܐܘܡܬܐ، ܘܒܓܐ ܕܚܕ ܐܬܪܐ، ܝܥܢܝ ܐܝܬ ܠܗ ܛܒܥܐ، ܐܝܬ ܠܗ ܫܘܦܐ. ܒܣ ܐܝܐ، ܐܘܐ ܢܝܫܐ، ܐܝܐ ܥܕܬܐ، ܐܘܐ ܐܣܛܘܟܣܐ ܐܝܟܐ ܝܠܗ؟ ܝܠܗ ܓܘ ܚܕ ܛܟܣܐ ܕܘܒܪܝܐ، ܚܕ ܟܝܢܐ ܕܘܒܪܝܐ، ܝܥܢܝ مكون أو هيئة أو شكل إداري، ܫܡܗ ܥܕܬܐ. ܘܐܝܟ ܕܐܡܪܢ ܩܡ ܚܕܟܐ ܥܕܬܐ ܦܛܪܝܪܟܐ ܘܗܠ ܦܬܝܩܢܐ ܘܩܪܘܝܐ. ܘܡܗܝܡܢ̈ܐ. نعم، ܘܒܓܐ ܥܡܐ ܡܢܗ، ܣܒܒ ܥܕܬܐ ܝܠܗ ܕܥܡܐ، ܠܐ ܝܠܗ ܥܡܐ ܕܥܕܬܐ. ܐܘܐ ܥܡܐ ܒܣܝܡ ܠܗ ܠܗ ܘܡܗܘܡܢ̈ܐ ܘܒܥܐ ܠܗ ܕܥܒܕ ܥܕܬܐ، ܩܕ ܬܦܩ ܓܘ ܕܐܗܐ ܥܕܬܐ، ܩܕ ܡܪܘܚ ܘܡܚܡܐ ܘܢܛܪ ܝܪܬܘܬܐ ܘܗܝܡܢܘܬܐ. ܐܝ ܥܕܬܐ ܩܡܘܕܝ ܝܠܗ ܗܕܟܐ ܩܘܝܬܐ ܘ2000 ܫܢ̈ܐ ܘܗܪ ܦܝܫ ܠܗ ܓܘ ܐܬܘܪܝܘܬܐ ܘܪܚܫ ܠܗ ܡܢ ܐܬܘܪܝܘܬܐ، ܩܡܘܕܝ ܐܬܘܪ̈ܝܐ ܒܥܝܐ ܠܗ ܥܕܬܐ ܘܕܒܚ ܠܗ ܘܡܬܘܓܒܪ ܠܗ ܘܒܢܐ ܠܗ ܘܡܘܪܩ ܠܗ ܦܛܪܝܪܟܐ ܘܡܚܘܡܐ ܠܗ ܘܣܝܡ ܠܗ ܘܗܝܒ ܠܗ ܣܗܕ̈ܐ ܐܝܟ ܡܪܝ ܒܢܝܡܝܢ ܘܐܝܟ ܫܡܥܘܢ ܒܪ ܨܒܥ̈ܐ ܘܐܡܝ̈ܐ، ܐܠܦܝ̈ܐ، ܐܡܝ̈ܐ ܕܐܠܦܝ̈ܐ ܣܗܕ̈ܐ، ܘܗܪ ܠܐ ܒܪܐ ܠܗ ܡܢ ܥܕܬܐ. ܒܣ ܐܝܬ ܚܕ ܡܢܕܝ ܠܐܟܐ ܐܣܝܪܐ ܒܝܠ ܐܘܡܬܐ ܘܒܝܠ ܥܕܬܐ. ܡܗܕܟ ܐܢܐ، ܒܐܢܐ ܥܕܢܬ̈ܐ ܐܚܪ̈ܝܐ ܗܝܒ ܠܝ ܚܕܟܡܐ ܡܡܠܠܐ، ܐܣܘܪܐ ܒܝܠ ܐܘܡܬܐ، ܐܣܘܪܐ ܒܝܠ ܐܘܡܬܐ ܘܥܕܬܬܐ. يعني العلاقة بين الأمة الآشورية، ܐܘܡܬܐ ܐܬܘܪܝܬܐ، ܘܥܕܬܬܐ. ܡܘܕܝ ܝܠܗ، ܡܘܕܝ علاقة ܝܠܗ؟ ܐܘܡܬܐ ܝܠܗ ܩܡ ܥܕܬܐ، ܥܕܬܐ ܝܠܗ ܩܡ ܐܘܡܬܐ، ܐܢܝ ܝܠܗ ܡܪܐ ܕܐܢܝ. ܝܢ ܬܪܘܝܗܝ ܡܚܕܕܐ ܝܠܗ، ܡܨܐ ܦܪܩܝ ܡܚܕܕܐ، ܝܢ ܬܪܘܝܗܝ ܐܣܝܪܐ ܝܠܗ ܒܚܕܕܐ، ܡܢ ܙܒܢܐ ܕܐܟܝ ܗܘܐ، ܘܒܬܪ ܠܐܟܐ ܕܐܟܝ ܝܠܗ، ܘܐܕܝܘܡ ܕܐܟܝ ܝܠܗ، ܘܒܕܥܬܝܕ ܕܐܟܝ ܕܗܘܐ ܩܕ ܐܘܡܬܐ ܗܘܐ ܠܗ ܝܘܬܪܢܐ، ܩܕ ܐܦ ܥܕܬܐ ܗܘܐ ܠܗ ܝܘܬܪܢܐ، ܩܕ ܐܘܡܬܐ ܗܘܝܐ ܦܝܫܬܐ، ܩܕ ܡܨܝܐ ܡܚܡܝܐ ܐܝܐ ܥܕܬܐ ܕܝܗ، ܩܕ ܐܦ ܗܝ ܗܘܝܐ ܦܝܫܬܐ ܩܐ ܕܥܬܝܕ. ܓܘ ܕܐܝܐ ܟܠܗ، ܠܐ ܟܠܐ ܠܝ ܘܠܐ ܣܦܝܪܝ ܗܠ ܩܕ ܐܬܝܐ ܠܝ ܥܕܢܐ ܥܒܕܢ ܚܕ ܗܕܟܐ ܟܬܒܐ، ܡܩܕܡ ܐܫܬܐ ܫܒܥܐ ܫܢ̈ܐ، ܐܝܬ ܗܘܐ ܠܢ ܚܕܐ ܡܓܠܬܐ ܦܠܛܐ ܗܘܐ ܓܘ ܐܬܪܐ ܫܡܗ ܕܝܢܐ، ܚܕܟܡܐ ܓܘܢܩ̈ܐ ܡܦܠܛܝ ܗܘܘ ܠܗ ܓܘ ܡܬܐ ܕܕܝܢܐ، ܥܠܠ ܡܢ ܐܪܒܝܠ ܓܘ ܛܘܠܢܐ ܕܐܬܘܪ. ܕܝܢܐ ܟܠܘܟܘܢ ܝܕܥܝܬܘܢ ܐܝܟܐ ܝܠܗ، ܓܘ ܕܝܢܐ ܘܗܘܕܝܢ ܘܚܪܝܪ ܘܒܬܣ، ܐܢܝ ܝܠܗ ܓܪܒܝܐ ܕܐܪܒܝܠ، ܒܓܘܬܐ ܕܪܘܢܕܘܙ ܘܒܢ ܕܘܟܢ̈ܐ. ܩܝܡ ܠܝ ܒܟܬܒܐ ܠܗ ܐܝܟ ܡܠܘܐܐ ܩܐ ܕܗܝ ܡܓܠܬܐ، ܟܠ ܡܠܘܐܐ ܐܪܒܥܐ ܦܬܘܬ̈ܐ، ܚܡܫܐ ܦܬܘܬ̈ܐ، ܗܪ ܬܚܘܬ ܕܐܘܐ ܫܡܐ، ܡܢܝܘܚܐ ܕܫܘܒܚܐ ܒܥܕܬܐ ܕܒܢܘܢ̈ܐ. ܚܕܐ ܫܝܫܠܬܐ. ܫܝܫܠܬܐ، 12، 13 ܚܠܩܝܬ̈ܐ، ܘܚܪܬܐ ܒܨܒܝܢܐ ܕܡܪܝܐ ܘܗܘܐ ܠܢ ܦܘܪܣܐ ܘܚܘܕܡܢܐ، ܡܨܐ ܠܢ ܟܦܫܝ ܠܢ ܘܡܗܘܓܐ ܠܢ ܘܡܘܬܒ ܠܢ ܠܗ ܩܦܝܬܐ ܘܙܘܗܪ̈ܐ، ܣܒܒ ܐܝܓܗ ܕܝܬ ܒܟܬܒܐ ܚܕ ܡܠܘܐܐ ܬܐ ܡܓܠܬܐ، ܠܐ ܝܠܗ ܐܝܟ ܕܐܝܓܗ ܕܝܬ ܒܟܬܒܐ ܚܕ ܟܬܒܐ ܪܘܫܡܝܐ. ܟܬܒܐ ܪܘܫܡܝܐ ܐܝܓܗ ܕܝܬ ܒܟܬܒܐ ܠܗ ܟܬܒܐ ܦܪܝܫܐ، ܣܢܝܩܬܐ ܝܠܗ ܟܠ ܪܥܝܢܐ، ܟܠ ܬܚܘܝܬܐ ܕܐܡܪܬ ܐܝܐ ܐܝܟܐ ܝܠܗ ܘܕܐܟܝ ܝܠܗ ܘܕܝܗܒܬ ܙܘܗܪܐ. ܐܝܓܗ ܕܝܬ ܒܡܓܠܬܐ، ܕܝܗܒܬ ܠܗ علامة، ܐܘܐ ܗܕܟܐ ܝܠܗ. ܐܘܐ ܗܕܟܐ ܝܠܗ ܘܡܓܠܬܐ ܝܠܗ ܘܒܐܙܠܐ. ܡܢ ܗܕܟ ܦܠܛ ܠܗ ܐܘܐ ܟܬܒܐ ܓܘ 10، ܫܘܢ 10، 11، ܠܐ. ܓܘ 12 ܚܠܩܝܬ̈ܐ، ܝܥܢܝ 12 ܡܢܝܘܚܐ، ܩܐ ܡܢ تاريخ ܝܪܝܟܐ ܕܐܝܐ ܥܕܬܐ ܕܝܠܗ 2000 ܫܢ̈ܐ. ܐܘܐ ܟܬܒܐ ܠܐ ܝܠܗ تاريخ ܕܥܕܬܐ. ܘܒܠܫܢܐ ܐܬܘܪܝܐ ܟܬܝܒ ܠܢ، ܐܬܘܪܝܐ ܓܡܝܪܐ ܕܡܗܝܡܢܚ ܒܗ ܐܚܢܢ ܐܝܟ ܣܦܪ̈ܐ ܐܬܘܪ̈ܝܐ ܘܒܥܝܚ ܠܗ ܘܠܐ ܫܒܩܚ ܠܗ ܘܚܫܒܚ ܝܠܗ ܚܕ ܗܘܝܬܐ ܦܬܩܐ ܕܐܘܡܬܢ ܪܒܐ ܓܗ̈ܐ ܡܨܘܬ ܠܢ ܐܘܐ ܠܫܢܐ. ܐܢܐ 12 ܡܢܝܘܚܐ ܫܩܝܠܝ ܠܢ ܠܦܘܬ ܐܢܢܩܝܘܬܐ ܘܕܓܕܫ̈ܐ ܕܒܪܐ ܠܗ ܓܘ ܕܐܢܐ 2000 ܫܢ̈ܐ ܓܘ ܕܐܝܐ ܥܕܬܐ، ܝܢ ܓܘ ܕܐܝܐ ܐܘܡܬܐ ܘܕܐܟܝ ܗܘܐ ܠܗ ܡܥܒܕܢܘܬܐ ܥܠ ܥܕܬܐ، ܘܚܕܟܡܐ ܡܢܗ ܡܘܚܙܐ ܠܢ ܦܪ̈ܨܘܦܐ ܡܫܡܗ̈ܐ ܓܘ ܕܐܝܐ ܥܕܬܐ، ܘܡܘܚܙܐ ܠܢ ܡܢ ܥܕܢܐ ܕܕܪܫܬܢ ܥܠ ܕܐܢܝ ܦܪ̈ܨܘܦܐ ܡܫܡܗ̈ܐ، ܡܘܚܙܐ ܠܢ ܗܪ ܗܘ ܐܣܘܪܐ ܕܐܝܬ ܒܝܠ ܐܘܡܬܐ ܘܥܕܬܐ ܕܝܗ. ܩܐ ܛܘܦܣܐ ܡܢܝܘܚܐ ܩܕܡܝܐ، ܒܠܟܐ ܕܠܐ ܝܠܗ ܐܬܝܬܐ ܠܒܠܘܟܘܢ، ܒܠܟܐ ܕܪܒܐ ܡܢܘܟܘܢ ܒܘܩܪܬܘܢ ܠܗ ܒܘܩܪܐ، ܘܪܒܐ ܡܢܘܟܘܢ ܝܕܥܝܬܘܢ ܠܗ ܓܘܒܐ ܦܘܢܝܐ ܕܐܘ ܒܘܩܪܐ، ܐܝܢܐ ܪܒܐ ܡܢܕܪܫ ܗܪ ܣܢܝܩܐ ܝܠܗ ܡܢ ܥܠܝܡ̈ܐ ܘܥܠܝܡܬ̈ܐ ܦܘܢܝܐ ܕܐܘ ܒܘܩܪܐ. ܛܘܦܣܐ، ܥܠ ܚܕ ܡܢܝܘܚܐ، ܥܠ ܣܘܟܠܐ ܕܫܡܐ ܘܡܕܢܚܝܘܬܐ ܕܥܕܬܐ ܕܡܕܢܚܐ. ܝܥܢܝ ܩܡܘܕܝ ܐܘ ܫܡܐ ܥܕܬܐ ܕܡܕܢܚܐ؟ ܘܩܡܘܕܝ ܝܠܗ ܥܕܬܐ ܕܡܕܢܚܐ؟ ܩܡܘܕܝ ܝܠܗ ܐܘ ܫܡܐ؟ ܕܐܟܝ ܝܠܗ؟ ܐܝܡܢ ܕܩܪܚ ܠܗ ܐܢܐ ܐܫܬܐ ܫܒܥܐ ܦܬܘܬ̈ܐ، ܗܝܓܗ ܒܬ ܝܕܥܚ ܩܡܘܕܝ ܥܕܬܐ ܦܝܫܠܗ ܩܪܝܬܐ ܡܕܢܚܐ، ܟܕ ܐܝܢ ܝܠܗ ܡܫܘܬܐܣܬܐ ܐܝܟ ܕܐܡܝܪܢ ܓܘ ܐܪܒܝܠ ܘܓܘ ܣܠܝܩ ܩܛܝܣܦܘܢ ܘܚܪܬܐ ܓܘ ܒܓܕܕ ܘܚܪܬܐ ܓܘ ܐܪܒܝܠ ܘܚܪܬܐ ܓܘ ܐܠܩܘܫ ܘܚܪܬܐ ܓܘ ܩܘܫܢܝܣ ܘܚܪܬܐ ܚܕܐ ܓܗܐ ܐܚܪܬܐ ܓܘ ܒܟܘܒܐ، ܘܗܠ ܕܐܢܐ ܫܢ̈ܐ ܐܚܪ̈ܝܐ ܘܕܐܝܐ ܒܨܒܝܢܐ ܕܥܠܝܐ ܒܣܝܡܬܐ ܕܩܬܘܠܝܩܐ ܦܛܪܝܪܟܐ ܡܪܝ ܓܝܘܪܓܝܣ ܨܠܝܒܐ، ܐܠܗܐ ܢܛܪ ܘܡܪܝܟ ܚܝ̈ܐ ܘܝܗܒܠ ܠܗ ܚܝܠܐ ܘܚܘܠܡܢܐ ܩܕ ܡܨܐ ܡܕܒܪ ܐܝܐ ܥܕܬܐ، ܚܕܐ ܓܗܐ ܐܚܪܬܐ ܕܝܪܗ ܟܘܪܣܝܐ ܠܐܪܒܝܠ. ܩܡܘܕܝ ܡܕܢܚܐ؟ ܒܬ ܚܙܝܬܘܢ ܦܘܢܝܐ ܓܘ ܕܐܘܐ ܡܫܩܠܐ. ܘܕܬܪܝ، ܥܠ ܡܛܘܪܢܘܬܐ ܘܡܓܫܡܢܬܐ ܕܪܫܢܘܬܐ ܕܥܕܬܐ ܕܡܕܢܚܐ. ܫܠܝܚ̈ܐ ܡܪ̈ܢܝܐ، ܫܠܝܚ̈ܐ ܕܡܪܢ، ܐܢ 12 ܩܕܡܝ̈ܐ ܘ72 ܘܚܪܬܐ ܬܠܡܝ̈ܕܐ ܘܬܠܡܝ̈ܕܐ ܕܬܠܡܝ̈ܕܐ، ܠܐ ܐܬܐ ܠܗ ܡܛܘܪܣ ܠܗ ܥܕܬܐ ܒܐܘܐ ܛܘܦܣܐ ܘܒܐܘܐ ܟܝܢܐ ܘܩܘܝܡܐ ܘܒܐܝܐ ܡܕܒܪܢܘܬܐ إدارة ܕܝܘܚ ܒܚܙܝܐ ܠܐܕܝܘܡ. ܐܬܐ ܠܗ ܡܟܪܘܙܐ ܡܫܝܚܝܘܬܐ، ܡܟܪܙ ܠܗ ܡܫܝܚܝܘܬܐ ܕܠܐ ܡܠܟ̈ܐ ܘܒܢܝ̈ ܡܠܟ̈ܐ، ܘܡܟܙ ܠܗ ܕܠܐ ܡܪ̈ܥܢܐ ܘܓܪ̈ܢܐ ܘܟܦܝܢ̈ܐ ܘܫܠܝܚ̈ܐ ܡܢ ܟܦܢܐ ܘܥܒܕ̈ܐ ܘܫܘܠܚܝ̈ܐ ܘܛܠܝܩ̈ܐ ܓܘ ܛܘܠܢ̈ܐ. ܕܐܟܝ ܗܝ ܟܢܝܘܬܐ ܕܫܘܪܝܐ ܕܡܫܝܚܝܘܬܐ ܒܛܘܪܐ ܗܘܐ ܠܗ ܩܫ̈ܐ ܘܫܡܫ̈ܐ ܘܐܦܣܩܘܦ̈ܐ ܘܡܛܪ̈ܢܐ، ܘܡܛܪ̈ܢܐ ܗܘܐ ܠܗ ܦܛܪܝܪܟܐ ܘܗܘܐ ܠܗ ܣܘܢܗܕܘܣܐ ܘܦܛܪܝܪܟܐ ܚܟܡ ܡܢ فرات ܘܗܠ صين ܘܗܠ ܣܝܒܝܪܝܐ ܘܗܠ ܪܩܩܐ ܥܪܒܝܐ، ܘܟܕ ܐܘܢ ܟܠܗ ܬܚܘܬ ܐܝܕܐ ܕܚܕ ܚܘܟܡܐ ܐܚܪܢܐ، ܫܘܠܛܢܐ ܕܡܫܠܡܢ̈ܐ، ܝܢ ܩܡ ܡܢܗ ܚܢܦ̈ܐ ܙܪܕܘܫܬܝ̈ܐ ܦܪ̈ܣܝܐ. ܝܠܗ ܚܕܐ ܚܟܝܡܘܬܐ ܪܒܐ ܓܘܪܬܐ، ܘܝܠܗ ܪܘܚܐ ܕܩܘܕܫܐ، ܘܝܠܗ ܡܕܒܪܢܘܬܐ ܪܒܐ ܥܠܝܬܐ، ܕܥܡܐ ܪܒܐ ܝܠܝܦܐ ܘܡܪܐ ܐܝܬܝܩܘܢ ܥܡܐ ܐܬܘܪܝܐ. ܦܣܘܩܐ ܬܠܬܐ، ܥܠ ܡܢܝܘܚܐ ܬܠܬܐ، ܥܠ ܫܠܛܢܬܐ ܕܦܛܪܝܪܟܐ ܥܠ ܥܕܬܐ ܘܡܚܝܠܘܬܐ ܩܡ ܨܒܝܢܐ ܕܚܠܝܦܐ. ܚܕ ܡܬܚܐ ܪܒܐ ܓܘܪܐ ܚܝܐ ܠܗ ܥܕܬܐ ܬܚܘܬ ܫܘܠܛܢܘܬܐ ܕܚܠܝܦ̈ܐ ܐܡܘܝ̈ܐ ܘܥܒܣܝ̈ܐ. ܡܫܠܡܢ̈ܐ. ܦܛܪܝܪܟܐ ܛܠܝܒܬܐ ܝܠܗ ܡܢܗ ܕܥܒܕ ܗܕܟܐ، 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 ܟܠܗ ܕܐܡܪ ܐܝ، ܐܡܝܢ ܒܪܟ ܡܪܝ ܕܚܠܝܦܐ، ܝܥܢܝ ܝܠܗ ܪܒܐ ܙܒܘܢ ܩܡ ܚܠܝܦܐ. ܘܗܘ ܦܛܪܝܪܟܐ ܡܢ ܓܗܐ ܐܚܪܬܐ ܝܠܗ ܒܚܟܡܐ ܡܫܠܘܛܐ ܠܚܕ ܟܢܫܐ ܡܗܘܡܢܐ ܐܬܘܪܝܐ ܘܠܐ ܐܬܘܪܝܐ. ܐܬܘܪܝܐ ܘܠܐ ܐܬܘܪܝܐ، ܟܢܫܐ ܓܘܪܐ ܡܢ فرات، ܘܡܢ ܒܬܪ ܙܒܢܐ ܕܥܪܒܝܐ ܠܐ ܡܢ فرات، ܡܢ مصر، ܡܢ اسكندرية، ܘܐܘܪܫܠܡ، ܘܗܟܪܝ، ܘܟܠܗ ܣܘܪܝܐ ܕܐܕܝܐ، ܘܗܠ ܡܪܙܐ ܡܕܢܚܝܐ ܕܕܘܢܝܐ. ܐܝܐ ܠܐ ܬܦܩܬܐ، ܐܝܐ ܠܐ ܐܘܝܘܬܐ. ܬܡܐ ܚܕ ܐܢܫܐ ܙܥܘܪܐ ܘܡܬܦܝܣܢܐ ܬܚܘܬ ܚܘܟܡܐ ܕܐܡܝܪ̈ܐ ܘܫܘܠܛܢ̈ܐ ܘܚܠܝܦ̈ܐ، ܘܬܡܐ ܚܕ ܐܢܫܐ ܓܢܒܪܐ ܘܡܫܬܠܛܢܐ، ܗܠ ܗܕܟ ܒܪܘܢܐ ܕܦܠܢ ܡܥܡܕܚ، ܡܣܒܒ ܒܪܝܐ ܝܠܗ ܫܪܝܪܐܝܬ ܡܢ ܚܕ ܒܘܪܟܐ ܕܟܝܐ ܘܩܕܝܫܐ ܕܐܘܪܙܐ ܘܢܩܒܐ، ܒܣܗܕܘܬܐ ܕܦܠܢ ܩܫܐ ܒܦܠܢ تاريخ ܓܘ ܦܠܢ ܥܘܡܪܐ. ܦܠܢ ܠܐ ܐܬܐ ܡܥܡܘܕܐ ܡܣܒܒ ܒܒܗ ܘܝܡܗ ܠܐ ܝܗܘܘ ܡܒܘܪܟܐ، ܡܣܒܒ ܒܟܬܐ ܘܓܒܪܐ ܙܘܘܓܐ ܠܐ ܝܗܘܐ ܩܢܘܢܝܐ. ܚܙܘ ܐܢܐ ܡܢܕܝܢ̈ܐ ܙܥܘܪ̈ܐ ܒܪܩܘܒܠ ܕܐܢܐ ܡܢܕܝܢ̈ܐ ܓܘܪ̈ܐ. ܡܕܚܐ ܐܢ ܚܕ ܐܝܬ ܣܢܝܩܬܐ ܝܠܗ ܝܨܘܦܐ ܕܐܝܐ ܐܘܡܬܐ ܕܟܠܐ ܟܣ ܕܐܢܐ ܡܢܕܝܢ̈ܐ ܘܡܗܓܐ ܠܗ. ܕܐܟܝ ܚܕ ܐܢܫܐ، ܚܕ ܦܪܨܘܦܐ، ܐܪܒܥܐ ܚܡܫܐ ܩܫ̈ܐ ܡܛܪ̈ܢܐ ܡܢܗ ܡܠܘܟܐ ܡܪܚܫܝ ܗܘܘ ܠܗ ܫܘܠܐ. ܡܢ ܝܘܚܐ ܐܚܪܢܐ، ܟܘܬܫܐ ܕܝܫܘܥܝܗܒ، ܟܘܬܫܐ ܘܛܢܢܐ ܕܝܫܘܥܝܗܒ ܩܡ ܚܡܝܬܐ ܕܥܕܬܐ. ܝܫܘܥܝܗܒ ܚܕܐ ܝܗܘܐ ܒܕܪܐ ܕܫܒܥܐ، ܝܥܢܝ 600 ܘܚܕܟܡܐ ܫܢ̈ܐ، ܦܝܫܐ ܝܠܗ ܡܘܣܠܝܐ ܘܛܪܝܕܐ ܡܢ ܐܡܝܪ ܡܫܠܡܢܐ ܥܒܣܝܐ، ܒܐܬܝܐ ܝܠܗ ܒܝܬܒܐ ܝܠܗ ܓܘ ܚܕ ܕܝܪܐ، ܩܪܐ ܠܗ ܕܝܪܐ ܥܠܬܐ، ܓܘ ܢܝܢܘܐ، ܓܘ ܡܘܨܠ ܕܐܕܝܘܡ، ܐܝ ܕܡܫܠܘܛܐ ܝܠܗ ܐܠܗ ܐܢ ܩܛܘܠܐ ܘܚܢܦܐ ܒܘܫ ܫܢܝܙܐ ܘܣܪܝܐ ܕܥܠܡܐ، داعش ܘܝܕܥܝܬܘܢ ܠܗ ܐܕܝܐ، ܒܠܟܐ ܕܒܕ ܐܬܝܬ ܠܐ ܫܡܥܝ ܐܢܐ ܡܢܕܝܢ̈ܐ ܘܒܥܝܚ ܠܐ ܫܡܥܝ ܠܗ. ܐܘ ܦܛܪܝܪܟܐ ܥܕܬܐ ܬܚܘܬ ܫܘܠܛܢܐ ܕܡܫܠܡܢܘܬܐ ܚܕܟܡܐ ܡܢܗ. ܥܕܬܐ ܬܚܘܬ ܫܘܠܛܢܘܬܐ ܕܥܡܡ̈ܐ ܢܘܟܪ̈ܝܐ ܕܐܘܣܛ ܦܠܓܘܬܐ ܕܐܣܝܐ ܘܣܝܒܝܪܝܐ ܘܗܢܕ ܘܨܝܢ ܘܡܢܓܘܠܝܐ ܘܡܢܫܘܪܝܐ ܘܐܕܪܒܝܓܢ، ܬܚܘܬ ܬܚܘܡܐ ܕܚܕܟܡܐ ܫܘܠܛܢ̈ܐ ܦܝܫܐ ܕܫܡܢ ܕܫܘܠܛܢܘܬܐ ܕܥܒܣܝ̈ܐ. ܕܐܟܝ ܐܘ ܐܢܫܐ ܡܪܚܫ ܠܗ ܠܩܕܡܐ ܘܡܪܚܫ ܠܗ ܒܐܘܪܚܐ ܘܡܚܡܐ ܠܗ، ܝܢ ܒܫܪܪܐ ܒܘܩܪܐ، ܕܐܟܝ ܐܘܡܬܐ ܣܢܕܐ ܠܗ ܐܘ ܐܢܫܐ ܩܕ ܡܚܡܐ ܠܗ ܐܝܐ ܐܝܬܘܬܐ، ܐܝܐ ܡܕܒܪܢܘܬܐ، ܐܘܐ ܓܙܐ ܛܝܡܢܐ ܫܡܗ ܥܕܬܐ ܕܡܕܢܚܐ. ܚܕ ܫܘܠܐ ܓܘܪܐ ܝܠܗ ܐܚܢܢ. ܡܢ ܝܘܚܐ ܐܚܪܢܐ، ܛܝܡܬܐܘܣ ܪܒܐ ܘܡܡܛܝܬܐ ܠܥܕܬܐ ܠܣܝܦܐ ܕܫܠܡܐ. ܛܝܡܬܐܘܣ ܪܒܐ، ܛܝܡܬܐܘܣ ܩܕܡܝܐ، ܦܝܠܣܘܦܘܬܐ، ܒܡܨܝܬܐ، ܒܣܢܕܬܐ ܕܐܘܡܬܐ ܩܐܠܗ، ܒܪܘܚܐ ܕܩܘܕܫܐ ܕܣܢܕ ܗܘܐ ܠܗ، ܕܝܠܗ ܫܪܝܬܐ ܓܘ ܕܐܝܐ ܥܕܬܐ، ܐܝܐ ܥܕܬܐ ܕܝܠܗ ܒܝܬܐ ܘܫܘܬܐܣܐ ܕܐܝܐ ܐܘܡܬܐ، ܐܢܐ ܡܢܕܝܢ̈ܐ ܡܗܝܡܢ̈ܐ ܚܒܐ، ܡܨܐ ܠܗ ܗܘܐ ܠܗ ܓܘ ܕܘܪܫܐ ܬܐܘܠܘܓܝܐ ܝܩܘܪܐ، ܚܕ ܐܢܫܐ ܙܒܘܢ، ܡܨܐ ܕܪܫ ܡܢ ܚܕ ܐܢܫܐ ܡܫܠܛܐ ܕܒܚܝܪܬܐ ܗܕܟܐ ܒܠܓܣܬܐ، ܡܨܐ ܦܐܫ ܗܘ ܐܢܫܐ ܡܘܪܡܐ ܡܩܡܝ، ܫܩܝܠܐ ܡܢ ܒܪܩܘܒܠܗ ܘܩܛܝܠܐ ܘܡܬܘܠܩܐ. ܐܪܒܥܐ ܚܠܝܦ̈ܐ، ܐܪܒܥܐ ܚܠܝܦ̈ܐ، أبو جعفر المنصور ومهدي، ܠܐ، ܡܦܚܠܬܐ، مهدي وهادي ورشيد ومأمون، أمين، ܐܪܒܥܐ ܚܡܫܐ ܚܠܝܦ̈ܐ، ܐܘ ܐܢܫܐ ܝܗܘܐ ܢܦܝܠܐ ܓܘ ܐܗܐ ܒܕܐܝܐ ܩܝܘܢܕܝܢܘܣ. ܗܪ ܒܗܝ ܥܕܢܐ ܕܐܘܐ ܗܕܟܐ ܗܘܐ، ܡܫܕܪ ܗܘܐ ܐܓܪ̈ܝܬܐ ܓܢܒܪ̈ܐ ܩܐ ܨܝܢ ܘܡܢܫܘܪܝܐ ܘܐܝܪܢ ܘܦܪܣ ܘܡܕܐ ܘܥܝܠܡ، ܒܘܬ ܡܕܒܪܢܘܬܐ ܘܫܘܠܢ̈ܐ ܕܥܕܬܐ. ܦܠܢ ܪܫܐ ܕܕܪܐ ܓܠܛܐ ܝܠܗ ܥܒܕܐ، ܦܠܢ ܪܒܢ ܓܠܛܐ ܝܠܗ ܥܒܕܐ، ܦܠܢ ܐܦܣܩܘܦܐ ܡܪܡܘܠܗ ܠܕܪܓܐ ܕܡܝܛܪܦܘܠܝܛܘܬܐ ܩܐ ܦܠܢ ܡܪܥܝܬܐ. ܐܢܐ ܟܠܗ ܠܒܪܝܐ ܡܢ ܫܘܠܛܢܘܬܐ ܕܡܫܠܡܢ̈ܐ. ܚܙܘ ܚܝܠܐ ܘܓܗܘܐ ܘܥܣܩܘܬܐ ܘܡܚܝܠܘܬܐ، ܘܡܢܗ ܛܢܢܐ ܘܚܘܒܐ ܩܐ ܕܐܘܐ ܒܝܬܐ ܩܕܝܫܐ ܕܐܝܐ ܐܘܡܬܐ ܪܚܝܡܬܐ ܕܝܠܗ ܐܬܘܪ ܩܛܝܬܐ ܕܐܠܗܐ. ܘܗܪ ܗܕܟܐ ܐܢ ܡܢ ܝܘܚܐ ܐܚܪܢܐ، ܘܗܠ ܓܗܐ ܕܡܛܚ ܠܐ ܡܢ ܝܘܚܐ ܐܚܪܝܐ، ܡܢ ܝܘܚܐ ܕܩܡ ܡܢܗ، ܫܘܫܛܐ ܓܘܪܐ ܕܡܪܝ ܐܝܫܝ ܫܡܥܘܢ ܕ21. ܐܝܓܗ ܕܡܛܚ ܟܣ ܐܝܫܝ ܫܡܥܘܢ، ܚܕܟܡܐ ܡܢܢ ܦܫܡܚ، ܘܚܕܟܡܐ ܡܢܢ ܟܦܠܚ، ܘܚܕܟܡܐ ܡܢܢ ܪܓܕܚ ܡܢ ܟܪܒܢ، ܘܚܕܟܡܐ ܡܢܢ ܬܒܪ ܚܝܠܢ ܡܢ ܦܫܡܬܢ. ܟܠܗ ܝܠܗ ܡܘܕܝ؟ ܠܡܬܚܐ ܕ55 ܫܢ̈ܐ ܕܗܘܐ ܠܗ ܒܝܬܐ ܕܐܘܡܬܐ ܐܬܘܪܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܦܩܘܕܘܬܐ ܘܪܫܢܘܬܐ ܕܚܕ ܐܢܫܐ ܫܡܗ ܐܝܫܝ ܒܪ ܕܘܝܕ ܫܡܥܘܢܝܐ ܕܩܘܟܢܣ. ܐܘ ܐܢܫܐ ܡܨܪܝܬܘܢ ܠܗ ܟܡܐ ܕܒܥܝܬܘܢ ܡܨܪ، ܚܩܪܘ ܠܗ ܟܡܐ ܕܒܥܝܬܘܢ ܚܩܪܘܢ، ܠܘܛܘ ܠܗ ܟܡܐ ܕܒܥܝܬܘܢ ܠܘܛܘܢ، ܡܫܒܚܘ ܠܗ ܟܡܐ ܕܒܥܝܬܘܢ ܡܫܒܚܘܢ. ܐܝܢܐ ܐܘ ܐܢܫܐ ܗܪ ܦܐܫ ܣܢܝܩܐ ܠܩܪܝܐ ܘܡܗܓܘܝܐ، ܩܕ ܝܕܥܚ ܐܘ ܐܢܫܐ ܕܐܟܝ ܫܩܝܠ ܠܗ ܗܘ ܕܪܓܐ ܓܘܪܐ ܕܦܛܪܝܪܟܘܬܐ، ܠܐ ܒܨܒܝܢܐ، ܠܐ ܒܨܒܝܢܐ. ܝܠܐ ܙܥܘܪܐ ܓܘ 12 ܫܢ̈ܐ، 12 ܝܢ 14، 12 ܫܢ̈ܐ ܘܒܠܟܐ ܕܠܐ ܝܗܘܐ ܬܝܡܐ 12 ܫܢ̈ܐ ܘܒܠܟܐ ܕܗܕܝܐ ܥܒܝܪܐ ܓܘ 12 ܫܢ̈ܐ. ܡܘܬܐ ܠܗ ܡܢ ܐܘܢ ܙܥܘܪܐ، ܡܛܘܠܐ ܡܢ ܚܘܠܢ̈ܐ، ܡܘܠܒܫ ܠܗ ܐܠܗ ܚܕ ܠܒܝܫܬܐ ܟܘܡܬܐ، ܐܠ ܦܚܠܬܐ ܠܒܝܫܬܐ ܣܡܘܩܬܐ، ܘܕܪܐ ܠܗ ܒܡܠܐ ܚܕ ܨܠܝܒܐ، ܡܘܬܒ ܠܗ ܒܪܫܗ ܚܕ ܟܘܣܝܬܐ ܕܦܛܪܝܪܟܐ، ܘܐܡܝܪܗ ܐܢܬ ܝܘܬ ܩܕܝܫܐ ܘܐܢܬ ܝܘܬ ܒܒܐ ܘܐܢܬ ܝܘܬ ܦܛܪܝܪܟܐ، ܘܒܪܝܟ ܠܗ ܩܡܗ ܡܛܪ̈ܢܐ ܘܐܢܫ̈ܐ ܓܘܪ̈ܐ ܘܡܠܟܢ̈ܐ ܘܪ̈ܫܢܐ ܘܐܢܫ̈ܐ ܝܠܝܦ̈ܐ ܘܫܡܫ̈ܐ. ܐܘܐ ܝܠܐ ܙܥܘܪܐ ܓܘ 12 ܫܢ̈ܐ، ܢܦܫܢܐܝܬ، ܫܘܬܦܐܝܬ، علم الاجتماع، علم النفس، ܐܘ ܐܢܫܐ ܡܘܕܝ ܐܬܐ ܒܗ؟ ܒܚܙܐ ܡܡܝ ܦܠܢ، ܒܚܙܐ ܡܪܝ ܦܠܢ، ܒܚܙܐ ܡܠܟ ܦܠܢ، ܟܠ ܣܡܒܠܬܐ ܕܝܗ ܕܩܪܐ 10 ܓܘܪ̈ܐ، ܒܐܬܝܐ ܟܠܗ ܒܟܝܦܐ ܒܪܟܟܐ ܒܪܟ ܡܪܝ ܟܣܝ. ܡܘ ܒܪܐ ܠܗ ܒܐܘܐ ܝܠܐ ܙܥܘܪܐ، ܒܐܘܐ ܝܠܘܕܐ؟ ܟܠܘܟܣ ܕܐܝܐ نقطة. ܘܒܗܝܓܗ ܫܘܫܛܐ ܘܡܫܬܐܣܬܐ ܕܥܝܪܩ ܘܒܥܕܘܘܬܐ ܘܡܩܪܙܬܐ ܡܢ ܫܘܠܛܢܐ ܡܠܟܝܐ ܘܡܢ ܐܢܓܠܣܢܝ̈ܐ ܨܦܘܚܐ ܠܐܬܪܢ ܘܡܢ ܫܝܥܐ ܘܡܢ ܣܘܢܐ ܘܡܢ ܩܘܪܕܝܐ ܘܡܢ ܥܕܬܐ ܩܬܘܠܝܩܝܬܐ ܦܦܝܐ، ܡܣܒܒ ܦܦܝܐ ܗܪ خصومات ܬܘܕܝܬܢܝ̈ܐ، ܡܩܪܨܝܬ̈ܐ ܬܘܕܝܬܢܝ̈ܐ ܐܝܬ ܗܘܐ ܘܐܦ ܐܕܝܘܡ ܐܝܬ. ܐܦܢ ܕܪܒܐ ܡܢܢ ܚܫܒܚ ܠܐ، ܐܕܝܘܡ ܒܫܝܢܐ ܘܫܠܡܐ ܝܘܚ، ܫܪܪܐ ܠܐ ܝܠܗ ܗܕܟ، ܡܘܪܝܐ ܘمنافسة ܐܝܬ، ܘܟܠ ܚܕ ܡܚܝܐ ܐܩܠܬܐ ܕܝܗ، ܐܩܠܐ ܩܡ ܐܩܠܬܐ ܕܗܘ ܐܚܪܢܐ ܡܢܦܘܠܐ، ܘܡܢ ܕܐܝ، ܘܒܪܫ ܕܐܝ ܟܠܗ ܦܘܠܓ̈ܐ ܓܘܢܝ̈ܐ ܘܕܝܠܢܝ̈ܐ ܕܝܢ ܐܝܟ ܐܬܘܪ̈ܝܐ، ܦܘܠܓ̈ܐ ܘܣܒܒ̈ܐ ܘܡܪ̈ܐ ܘܐܢܝܢܘܬܐ ܘܚܫܐ ܘܦܫܡܬܐ ܠܕܐܢ ܫܢ̈ܐ ܕܥܒܝܪܐ ܓܘ ܦܠܫܐ ܩܕܡܝܐ ܕܕܘܢܝܐ، ܘܡܘܓܪܫ ܠܗ ܗܠ ܦܠܫܐ ܬܪܝܢܐ ܘܡܒܬܪ ܦܠܫܐ ܬܪܝܢܐ، ܘܒܝܠ ܦܠܫܐ ܩܕܡܝܐ ܘܦܠܫܐ ܬܪܝܢܐ ܓܘܢܚܐ ܕܣܝܡܝܠܐ، ܘܕܐܟܝ ܐܬܐ ܠܗ ܘܕܐܟܝ ܩܛܝܪܗ ܘܕܐܟܝ ܐܢ 5000-6000 ܐܢܫ̈ܐ ܦܝܫ ܠܗ ܦܪܝܡܐ، ܘܕܐܟܝ ܐܬܘܪܝܘܬܐ ܦܝܫ ܠܗ ܡܚܝܐ ܣܝܦܐ ܕܛܠܘܡܘܬܐ ܦܠܓܐ، ܚܕܟܡܐ ܦܝܫ ܠܗ ܦܪܝܫܬܐ ܡܫܘܕܪܬܐ ܠܡܥܪܒܐ ܕܦܘܪܬ ܠܣܘܪܝܐ، ܘܚܕܟܡܐ ܦܝܫ ܠܗ ܠܐܟܐ، ܐܢ ܦܝܫ ܠܗ ܓܘ ܡܥܪܒܐ ܚܝܐ ܠܗ ܚܝ̈ܐ ܕܥܘܩܢܐ ܘܚܝ̈ܐ ܕܢܘܟܪܝܘܬܐ، ܘܐܢ ܦܝܫ ܠܗ ܓܘ ܡܕܢܚܐ ܚܝܐ ܠܗ ܚܝ̈ܐ ܕܡܝܐ ܠܥܒܕܘܬܐ، ܐܢ ܠܐ ܝܗܘܐ ܒܥܒܕܘܬܐ ܒܫܪܪܐ، ܟܠ ܐܘܪܙܐ ܐܬܘܪܝܐ ܗܘ ܕܣܡܒܝܠܐ ܘܢܚܝܪܐ ܪܡܐ ܘܫܘܗܪܢܐ، ܟܝܦ ܠܗ ܘܬܒܝ ܠܗ، ܦܝܫ ܠܗ ܒܙܕܥܐ ܡܢ ܫܒܒ̈ܐ ܩܘܪ̈ܕܝܐ، ܘܒܙܕܥܐ ܡܢ ܫܘܠܛܢܐ، ܘܒܙܕܥܐ ܡܢ ܚܕ شرطة. ܓܘ ܟܠܗ ܕܐܝܐ ܐܝܟܢܝܘܬܐ ܘܗܘ ܐܢܫܐ ܢܦܝܠܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ ܘܓܘ ܡܘܬܒ̈ܐ ܕܐܡܘ̈ܬܐ ܡܚܝܕ̈ܐ، ܘܒܕܪܫܐ ܒܘܬ ܐܬܘܪܝܘܬܐ ܘܒܛܠܒܐ ܙܕܩ̈ܐ ܕܐܬܘܪܝܘܬܐ، ܐܢ ܡܦܪܡܝܬܐ ܥܒܕܬܐ ܘܐܢ ܠܐ ܡܦܪܡܝܬܐ ܥܒܕܬܐ، ܡܘܕܝ ܥܒܝܕ ܠܗ، ܡܘܕܝ ܠܐ ܥܒܝܕ ܠܗ، ܟܡܐ ܥܝܩ ܠܗ، ܘܒܝܬܘܬܐ ܘܡܠܘ̈ܬܐ ܛܪܝܕܐ ܘܡܘܬܒܐ ܒܐܣܝܪܘܬܐ ܓܘ ܩܘܦܪܘܣ، ܬܚܘܬ ܪ̈ܚܡܐ ܕܐܢܝ ܕܠܝܬ ܠܗ ܪ̈ܚܡܐ، ܐܢܓܠܣܢܝ̈ܐ ܠܝܛ̈ܐ، ܠܐ ܝܗܒܝ ܗܘܘ ܠܗ ܐܦܣܘܢܝܬܐ ܘܡܐܟܘܠܬܐ، ܬܪܬ ܚܝܝ ܗܘܘ ܐܢ 18، 17 ܐܢܫ̈ܐ، 18 ܐܢܫ̈ܐ، ܦܝܫ ܠܗ ܛܪܝܕܐ ܒܝܬܘܬܐ ܘܡܢܘܦܠܐ ܓܘ ܩܘܦܪܘܣ، 25 ܫܢ̈ܐ، 26 ܫܢ̈ܐ ܙܘܕܐ، ܗܘܐ ܠܗ ܬܡܐ ܬܚܘܬ ܚܝܪܬܐ، ܬܚܘܬ ܢܛܘܪܘܬܐ، إقامة جبرية. ܩܕ ܠܝܬ ܠܗ ܦܣܣܐ ܦܠܛܝ ܡܢ ܡܕܝܢܬܐ ܠܡܕܝܢܬܐ. ܐܝܡܢ ܕܚܕ ܒܪܘܢܐ ܕܒܪܬܐ ܡܫܕܪܝ ܠܗ ܡܕܪܫܬܐ ܓܪܓ ܫܩܠܝ ܦܣܣܐ. ܐܝܡܢ ܕܚܕ ܡܢܝܗܝ ܒܥܐ ܦܠܛ ܡܢ ܩܘܦܪܘܣ ܓܪܓ ܫܩܠ ܦܣܣܐ. ܟܠܢܐܝܬ ܐܦ ܚܕ ܡܢܝܗܝ ܠܝܬ ܗܘܐ ܠܗ ܦܣܣܐ. ܓܘ ܟܠܗ ܕܐܝܐ ܗܘ ܝܫܘܥ ܫܡܥܘܢ ܦܝܫܬܐ ܝܠܗ ܐܡܝܪܬܐ ܘܒܣܗܕܘܬܐ ܘܒܐܡܪܢܐ. ܝܕܥܝܬܘܢ ܐܕܝܘܡ ܒܙܒܢܢ، ܐܢ ܡܢܕܝܢ̈ܐ ܒܐܡܪܢ ܠܗ ܩܐ ܕܥܬܝܕ ܚܒܝܒܝ، ܐܕܝܘܡ ܒܙܒܢܢ ܐܝܬܠܢ ܚܕ ܡܝܩܪܐ، ܐܠܗܐ ܝܗܒܠ ܠܗ ܚܝܠܐ ܘܚܘܠܡܢܐ، ܫܡܗ ܫܡܫܐ ܓܝܘܪܓܝܣ، ܗܘ ܕܩܡ ܚܕܐ ܫܢܬܐ ܬܪܝ ܫܢ̈ܐ، ܝܗܘܐ ܩܐ ܡܬܚܐ ܕ6، 7 ܫܢ̈ܐ ܒܙܘܕܐ، ܬܚܠܘܦܐ ܕܪܫ ܐܘܚܕܢܐ ܕܕܗܘܟ، نائب محافظ دهوك، ܫܡܫܐ ܓܝܘܪܓܝܣ ܡܪܚܝܐ، ܐܬܘܪܝܐ، ܒܪ ܕܐܬܘܪ̈ܝܐ ܕܡܬܐ ܕܐܢܘܢܐ، ܗܘ ܐܡܝܪܗ ܐܠܝ، ܐܡܝܪܗ ܛܠܠܝ، ܐܡܝܪܗ ܐܬܐ ܠܗ ܚܕ ܩܘܪܕܝܐ ܓܘ ܡܫܕܪܘܬܐ ܕܥܝܪܩ ܒܫܒܥܝ̈ܐ، ܓܘ ܡܘܬܒܐ ܕܐܡܘ̈ܬܐ ܡܚܝܕ̈ܐ، عصبة الجمعية العامة للأمم المتحدة ومجلس الأمن، ܕܐܡܘ̈ܬܐ ܡܚܝܕ̈ܐ، United Nations، ܚܕ ܐܢܫܐ ܩܘܪܕܝܐ ܕܐܡܝܕܝܐ، ܫܡܗ ܥܨܡܬ، ܕܒܝܬܘܬܐ ܫܡܗ ܟܬܢܝ، ܟܬܢܝ̈ܐ معروفين ܝܠܗ ܕܒܝܬܘܬܐ ܓܘܪܬܐ ܓܘ ܐܡܝܕܝܐ. ܐܡܝܪܗ ܐܝܓܗ ܕܦܝܫ ܠܗ ܩܛܝܠܐ ܐܘܐ ܐܢܫܐ، ܐܘܐ ܡܪܝ ܫܡܥܘܢ، ܐܘܐ ܬܕܡܘܪܬܐ، ܐܘܐ ܕܒܥܝܬܘܢ ܡܨܠܘ ܠܗ. ܐܡܝܪܗ ܐܬܐ ܠܗ ܗܘ ܐܢܫܐ، ܗܘ ܥܨܡܬ، ܐܡܝܪܗ ܩܐ ܕܗܘ ܫܡܫܐ ܦܝܫܐ ܝܠܗ ܗܠ ܐܕܝܐ ܒܚܝܐ، ܘܒܠܟܐ ܕܫܡܥ ܠܗ ܩܠܝ ܘܫܡܝܥ ܠܗ، ܐܡܝܪܗ ܐܚܬܘܢ ܐܬܘܪ̈ܝܐ ܠܐ ܝܬܘܢ ܦܪܡܝܢ̈ܐ، ܝܬܘܢ ܗܕܝܘܛܐ، ܝܬܘܢ ܦܫܝܛܐ، ܝܬܘܢ ܣܟܠܐ. ܒܠܫܢܐ ܕܩܘܪܕܝܐ ܐܡܝܪܗ ܐܠܗ ܗܘܢ ܟܪܢ. ܪܚܩܐ ܡܢ ܐܝܩܪܘܟܘܢ، ܐܡܝܪܗ ܐܚܬܘܢ ܚܡܪ̈ܐ ܝܬܘܢ. ܪܚܩܐ ܡܢ ܐܝܩܪܘܟܘܢ ܟܠܘܟܘܢ. ܩܡܘ؟ ܐܡܝܪܗ ܐܚܬܘܢ ܩܛܠ ܠܘܟܘܢ ܚܕ ܐܢܫܐ ܒܐܝܕܐ ܕܓܢܘܟܘܢ. ܟܠܗ ܐܢܐ ܕܘܠܝܬ̈ܐ، 95، 94، 90 ܓܘ 100 ܡܢ ܕܘܠܝܬ̈ܐ ܕܝܠܗ ܐܕܝܐ ܪܘܫܡܝܐ ܒܗܘ ܙܒܢܐ ܕܫܢܬܐ ܕ57، 75، 76، ܕܝܠܗ ܪܘܫܡܝܐ ܓܘ ܡܘܬܒܐ ܕܐܡܘ̈ܬܐ ܡܚܝܕ̈ܐ، ܐܝܬܠܗ ܙܕܩܐ ܘܦܣܣܐ ܕܥܣܩܝ ܠܡܕܝܪܐ ܩܕܡܝܐ، ܡܕܝܪܐ ܬܪܝ ܡܢ ܕܗܘ ܒܢܝܢܐ ܕܐܡܘ̈ܬܐ ܡܚܝܕ̈ܐ، ܗܘ ܕܚܙܝܬ ܠܗ ܓܘ ܨܘܪܬܐ ܚܕ ܒܢܝܢܐ ܡܝܠܢܐ ܘܪܡܐ، ܐܝܢܐ ܚܕ ܓܗܐ ܐܚܪܬܐ 95 ܓܘ ܡܢܘܟܘܢ ܘܐܦ ܐܢܐ ܡܢܘܟܘܢ، ܠܐ ܝܕܥܚ ܡܘ ܐܝܬ ܓܘܗ ܘܡܘ ܒܪܐ ܓܘܗ. ܐܡܝܪܗ ܝܫܘܥ ܫܡܥܘܢ ܕܝܘܟܘܢ ܐܬܐ ܗܘܐ ܕܠܐ ܒܘܩܪܐ ܘܕܠܐ ܡܟܠܦܐ ܥܣܩ ܗܘܐ ܠܡܕܝܪܐ، ܠطابق ܕ8. ܕܗܘ ܠܐ ܝܕܥܚ ܡܘ ܒܪܐ ܓܘܗ، ܥܨܡܬ ܟܬܢܝ ܠܐ ܝܕܥ ܡܘ ܒܪܐ ܓܘܗ، ܗܘ ܪܫܝܡܐ ܝܠܗ ܕܐܬܪ̈ܘܬܐ ܓܘܪ̈ܐ، ܚܡܫܐ ܐܫܬܐ ܐܬܪ̈ܘܬܐ ܓܘܪ̈ܐ، ܐܢܝ ܥܣܩܝ ܬܡܐ ܡܗܓܐ ܘܦܠܚܝ ܘܡܬܚܡܢܝ ܒܘܬ ܕܥܬܝܕ ܕܒܪܢܫܘܬܐ. ܐܡܝܪܗ ܝܫܘܥ ܫܡܥܘܢ ܕܝܘܟܘܢ ܬܡܐ ܦܠܚ ܗܘܐ، ܠܐ ܦܠܚ ܗܘܐ ܡܢ ܕܐܢܝ ܐܚܪ̈ܢܐ. ܬܚܡܢܘܢ ܐܚܘܢܘ̈ܬܝ ܚܙܘ ܗܘ ܐܢܫܐ ܕܓܘ 12 ܫܢ̈ܐ ܡܘܠܒܫ ܠܗ ܓܘܒܐ ܣܡܘܩܬܐ ܘܕܪܐ ܠܗ ܨܠܝܒܐ ܒܚܕܠܗ. ܗܘ ܐܢܫܐ ܕܡܒܬܪ 55 ܫܢ̈ܐ ܕܐܝܐ ܡܫܬܐܠܢܘܬܐ ܕܡܝܠܐ ܠܢ 20 دقيقة، ܡܘܬܒܐ ܠܢ ܐܬܘܪ̈ܝܐ ܕܒܢܓܐ ܓܘ ܨܕܪܗ، ܚܕܐ ܓܗܐ ܐܚܪܬܐ ܡܘܣܡܩܝ ܠܢ ܓܘܠ̈ܐ ܒܕܡܐ ܕܠܐ ܒܨܒܝܢܐ. ܡܘܠܒܫ ܠܢ ܠܗ ܓܘܠ̈ܐ ܣܡܘܩܐ ܕܠܐ ܒܨܒܝܢܐ، ܝܠܐ ܙܘܪܐ، ܘܩܛܠ ܠܢ ܘܫܦܝܚ ܠܗ ܕܡܗ ܘܣܡܝܩ ܠܗ ܓܘܠ̈ܐ ܘܢܦܝܠ ܠܗ ܠܐܪܥܐ ܕܠܐ ܒܨܒܝܢܐ. ܐܢܐ ܝܠܗ ܡܢܝܘܚܐ ܕܫܘܒܚܐ ܕܥܕܬܐ ܕܡܕܢܚܐ، ܚܕ ܡܢܗ ܐܢܐ ܝܠܗ. ܦܚܠܬ ܠܝ، ܒܠܟܐ ܕܡܨܘܬ ܠܝ ܚܕܟܡܐ ܙܪܝܙܘܬܐ، ܒܚܫܐ، ܐܝܢܐ ܐܗܐ ܝܠܗ ܫܪܪܐ، ܐܗܐ ܝܠܗ ܝܘܠܦܢܐ. ܠܥܒܕܐ ܕܗܘ ܐܢܫܐ ܚܫܝܚܬܐ ܝܠܗ ܕܦܠܛܝ ܟܬܒ̈ܐ ܘܟܬܒ̈ܐ ܘܟܬܒ̈ܐ. ܐܢ ܝܠܗ ܟܐܢܐ ܦܐܫ ܡܫܘܒܚܐ ܘܛܠܒܚ ܡܦܚܠܬܐ ܡܢ ܩܘܕܪܐ ܕܫܒܩܝ ܚܛܝܬܢ. ܘܐܢ ܝܠܗ ܕܫܡܢ ܘܒܥܠܕܒܒܐ ܚܝܒܐ، ܡܢܕܪܫ ܩܕ ܐܘܡܬܐ ܟܠܗ ܝܕܥܐ ܘܟܠ ܚܕ ܓܘ ܕܝܘܢ ܕܡܪܝܐ ܐܠܗܐ ܫܩܠ ܚܩܘܬܗ. ܐܝܬܠܢ ܣܒܪܐ ܕܐܢܫ̈ܐ ܕܦܠܚܐ ܝܢܐ ܓܘ ܚܩܠܐ ܕتاريخ ܕܒܝܬ ܓܫܩܝ ܘܛܥܝ ܒܕܐܢܝ ܬܚܘܝܬ̈ܐ ܩܕ ܡܨܝ ܕܟܬܒܝ. ܒܣܒܪܐ، ܚܝܠܐ ܕܐܠܗܐ. ܒܣܝܡܐ ܪܒܐ ܩܐ ܕܐܗܐ ܥܒܕܘܟܘܢ ܝܩܝܪܐ، ܡܕܟܪܬܘܢ ܚܕܐ ܓܗܐ، ܐܘܐ ܠܐ ܝܠܗ ܚܕ ܥܒܕܐ ܓܡܝܪܐ ܩܕ تاريخ ܕܥܕܬܐ ܕܡܕܢܚܐ ܝܠܗ 2000، ܝܠܗ ܚܕܟܡܐ ܠܘܩܛ̈ܐ، ܚܕܟܡܐ ܡܫܩܠܐ. ܗܐ، ܩܕ ܡܚܙܚ ܩܐ ܐܢܫ̈ܐ، ܐܘܐ ܗܕܟܐ ܝܠܗ، ܬܐ ܚܙܝܡܘܢ ܒܠܕܝ، ܚܙܝܡܘܢ ܬܡܐ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ. ܒܣܝܡܐ ܚܝܬ. ܗܠܒܬ ܐܝܬ ܟܬܒ̈ܐ ܐܚܪ̈ܢܐ ܕܠܫܢܐ ܐܬܘܪܝܐ ܕܠܐ ܝܢܐ ܬܦܝܩܐ ܒܐܝܕܝ، ܐܝܢܐ ܐܢܝ ܒܘܫܝܘܬܐ ܕܟܬܒ̈ܐ ܡܨܚ ܕܐܡܪܚ ܕܪܫ ܠܢ. ܘܡܢ ܩܕܡ ܕܚܬܡܚ ܠܗ ܗܠܒܬ ܒܬ ܕܟܪܚ، ܕܟܪ ܗܘܐ ܠܘܟܘܢ ܩܕܡ ܥܕܢܐ ܐܗܐ ܟܬܒܐ ܝܩܝܪܐ، ܐܝܬܠܘܟܘܢ ܚܕ ܡܢܝܢܐ ܕܟܬܒ̈ܐ ܒܠܫܢܐ ܥܪܒܝܐ ܘܐܘܐ ܝܠܗ ܗܘ ܟܬܒܐ ܒܘܫ ܝܩܝܪܐ ܡܢܝܗܝ، ܕܝܠܗ ܒܘܬ ܓܘܢܚܐ ܕܣܝܡܝܠ، ܕܝܗܘܐ ܗܝ ܬܪܡܝܬܐ ܕܦܠܚ ܠܘܟܘܢ ܐܠܗ ܩܐ ܫܩܠ ܠܘܟܘܢ ܣܗܕܘܬܐ، ܠܐ ܝܕܥܢ ܐܢ ܕܝܠܗ ܫܪܪܐ ܕܡܦܠܚܚ ܚܒܪܐ ܕܐܣܝܘܬܐ، ܐܦܢ ܐܣܝܘܬܐ، ܐܝܟ ܐܣܝܘܬܐ، ܕܪܓܐ ܕܐܣܝܘܬܐ ܕܡܠܦܢܘܬܐ ܕܩܢܐ ܠܘܟܘܢ. ܘܟܬܝܒܐ ܝܠܗ ܡܘܕܝ ܐܡܝܪܢ ܒܠܫܢܐ ܥܪܒܝܐ، ܒܣ ܐܝܬܠܢ ܣܒܪܐ ܩܕ ܐܗܐ ܟܬܒܐ ܒܬ ܦܐܫ ܦܪܝܣܐ ܐܦ ܒܠܫܢ̈ܐ ܬܒܝܠܝ̈ܐ ܐܚܪ̈ܢܐ، ܘܦܪܝܫܐܝܬ ܠܫܢܐ ܐܢܓܠܝܫܝܐ. ܡܛܠ ܐܗܐ ܒܟܬܒܐ ܡܚܕܘܢ ܦܪܡܢܐ ܠܐ ܝܘܢ ܩܪܝܐ ܠܗ ܟܬܒܐ، ܒܚܒܫܐ ܝܠܗ ܬܚܘܝܬ̈ܐ ܘܬܫܪܪ̈ܐ ܕܡܚܙܘܝܐ ܝܬܘܢ ܩܕ ܓܘܢܚܐ ܕܣܝܡܝܠ ܝܗܘܐ ܚܕ ܓܘܢܚܐ ܪܒܐ ܓܘܪܐ ܘܚܕ ܩܛܠܥܡܐ، ܠܐ ܝܗܘܐ ܚܕ ܡܢܕܝ ܙܥܘܪܐ ܐܝܟ ܕܪܒܐ ܓܪܘܒܐ ܝܢܐ ܕܡܫܬܩܝ ܠܗ ܘܡܛܫܝ ܠܗ. ܐܝܬ ܠܝ ܣܒܪܐ ܠܐ ܝܕܥܚ ܕܐܢܝ ܥܕܢܬ̈ܐ ܕܐܟܝ ܡܢ ܚܕܕܐ، ܩܕ ܒܬ ܗܘܐ ܠܢ ܥܕܢܐ ܕܝܗܒܬ ܗܘܐ ܠܢ ܚܕ ܙܘܗܪܐ ܒܘܬ ܕܐܗܐ ܟܬܒܐ، ܚܕ ܡܡܠܠܐ، ܚܒܝܫܝܬ̈ܐ ܕܐܗܐ ܟܬܒܘܟܘܢ. ܚܙܚ ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܥܕܢܐ ܒܬ ܡܓܪܒܚ. ܓܘ ܕܐܗܐ ܬܦܩܬܐ ܥܕܢܢ ܐܚܬܐ ܝܠܗ ܘܠܐ ܡܨܚ ܕܫܩܠܚ ܡܢ ܕܗܝ ܥܕܢܐ. ܚܕܘܬܐ ܓܘܪܬܐ، ܒܣܒܪܐ ܝܘܢ ܐܦ ܐܢܐ ܩܕ ܨܒܝܢܘܟܘܢ ܡܨܚ ܡܓܡܪܚ ܠܗ. ܐܘ ܟܬܒܐ ܟܠܗ ܐܢܐ 470 ܦܬܘܬ̈ܐ، ܐܦܢ ܗܪ ܝܠܗ ܚܕ ܟܠܝܬܐ ܙܥܘܪܬܐ ܓܘ ܚܝܘܬܐ ܕܝܫܘܥ ܫܡܥܘܢ، ܕܗܘ ܡܢܝܘܚܐ، ܕܟܪܢ ܕܪܒܐ ܡܢܝܘܚܐ، ܐܘܐ ܝܠܗ ܬܪܡܝܬܐ ܕܫܩܠܬܐ ܕܣܗܕܘܬܐ ܕدكتوراه، ܐܢܐ PhD، ܐܢܐ ܠܐ ܝܘܢ ܡܢ ܩܪܝܬܐ ܕدكتور ܕܝܘܠܦܢܐ ܐܣܝܐ. ܐܣܝܐ ܝܠܗ ܡܪܢ ܝܫܘܥ ܡܫܝܚܐ ܕܡܒܣܡ ܠܢ ܡܢ ܒܪܝܢܬܢ، ܘܐܣܝܐ ܝܠܗ، ܒܥܪܒܝ ܐܡܪܝ ܠܗ طبيب، physician، ܘܒܠܫܢܐ ܐܬܘܪܝܐ ܥܬܝܩܐ ܟܬܝܒܐ ܒܨܨܝܐ، ܩܪܐ ܠܗ ܐܣܘ، ܗܪ ܐܘܢ ܝܠܗ ܐܣܘ، ܟܠ ܡܢܕܝ ܬܡܐ ܐܣܝܪܐ ܝܠܗ، ܠܐ ܝܠܗ ܒܟܝܦܢ. ܗܪ ܗܘ ܐܣܘ ܘܐܣܝܬܘ، طبيبة، دكتورة، ܩܐ ܢܩܒܐ، ܗܪ ܗܘ ܐܣܘ ܘܐܣܝܬܘ ܝܠܗ ܐܘܢ ܕܥܒܕ ܗܘܐ ܚܪ̈ܙܐ ܘܟܬܝܒܝܬ̈ܐ ܘܝܗܒܠ ܗܘܐ ܕܪ̈ܡܢܐ ܩܐ ܐܢܫ̈ܐ. ܠܐ ܝܠܗ ܗܘ ܕܐܝܬ ܗܘܐ ܠܗ ܝܘܠܦܢܐ. ܐܕܝܘܡ ܝܢ ܩܪܚ ܠܗ دكتور، ܗܪ ܐܝܟ ܟܠܗ ܥܡܐ ܩܪܐ ܠܗ ܘܠܐ ܝܠܗ ܡܒܨܪܬܐ، ܝܢ ܕܩܪܚ ܠܗ ܡܠܦܢܐ، ܘܐܣܝܐ ܘܐܣܘ ܚܫܒܢ ܠܐ ܝܠܗ ܚܫܝܚܬܐ ܩܐ ܚܕ ܝܨܘܦܐ ܡܕܝܠܢܐ ܒܚܕܟܡܐ ܝܘܠܦܢ̈ܐ ܕܠܝܬ ܠܗ ܐܣܘܪ̈ܐ ܒܓܘܫܡܐ ܘܒܬܚܡܢܬܐ ܕܒܪܢܫܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܩܐ ܕܐܗܐ ܡܢܗܪܬܐ. ܐܢܐ ܒܚܘܫܒܝ ܪܒܐ ܡܢ ܫܡܘܥܢ ܝܩܝܪ̈ܐ، ܝܥܢܝ ܡܢ ܦܪ̈ܓܢܢ ܝܩܝܪ̈ܐ، ܕܚܙܝ ܠܗ ܬܦܩܬܐ، ܒܬ ܗܘܝ ܢܐ ܒܘܩܪܐ ܐܝܟܐ ܡܨܚ ܕܡܫܟܚܚ ܗܕܟܐ ܟܬܒ̈ܐ. ܩܐ ܛܘܦܣܐ، ܐܬܘܪ̈ܝܐ ܕܝܗܘܐ ܝܢܐ ܓܘ ܓܪܒܝܐ ܕܥܝܪܩ، ܓܘ ܐܘܚܕܢܐ ܕܕܗܘܟ ܝܢ ܕܢܘܗܕܪܐ، ܐܢܝ ܐܝܬ ܩܘܪܒܝܘܬܐ ܡܨܝ ܕܡܫܟܚܝ ܪܒܐ ܡܢ ܟܬܒ̈ܐ، ܟܒܪ ܠܐ ܟܠܗ ܒܣ ܪܒܐ ܡܢܗ. ܒܣ ܕܐܟܝ ܩܐ ܕܐܢܝ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܝܘܪܘܦ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܓܘ ܪܘܣܝܐ، ܕܐܟܝ ܐܢ ܐܝܬܢ ܚܘܒܐ ܕܩܢܝ ܚܕܟܡܐ ܐܨܚܝܬ̈ܐ ܡܢ ܕܐܢܝ ܟܬܒ̈ܐ ܦܪ̈ܝܫܐ، ܕܐܟܝ ܘܒܡܐ ܐܘܪܚܐ ܒܬ ܡܨܝ ܕܩܢܝ؟ ܐܗܐ ܝܠܗ ܗܘ ܡܢܕܝ ܡܦܫܡܢܐ. ܓܘ ܕܐܘܐ ܙܒܢܐ ܕܬܩܢܝܩܐ، ܕܐܘܐ ܙܒܢܐ ܕܐܪܥܐ ܦܝܫ ܠܗ ܙܥܘܪܬܐ. ܡܚܐ ܡܬܐ ܝܥܢܝ. ܦܝܫ ܠܗ ܡܬܐ، ܦܝܫ ܠܗ ܙܥܘܪܬܐ، ܦܝܫ ܠܗ ܡܕܝܢܬܐ. ܐܝܢܐ ܫܩܠܝܘܬܐ ܠܚܕܟܡܐ ܡܢܕܝܢ̈ܐ ܐܢܢܩܝ̈ܐ، ܩܐ ܚܕܟܡܐ ܫܘܠܢ̈ܐ ܐܢܢܩܝ̈ܐ، ܒܝܠ ܚܕܟܡܐ ܦܪ̈ܨܘܦܐ، ܦܝܫܐ ܪܒܐ ܥܣܩܐ ܝܠܗ. ܐܢܐ ܟܬܒ̈ܐ ܡܗܝܡܢܘܢ ܐܚܘܢܘ̈ܬܢ، ܐܚܢܢ ܐܢܐ ܟܠܗ ܝܗܒܚ ܠܗ ܡܓܢ، ܕܠܐ ܛܝܡܐ، ܓܘ ܕܗܘܟ، ܐܝܬܠܢ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܟܠ ܐܢܫܐ ܕܝܠܗ ܓܘ ܓܪܒܝܐ ܕܥܝܪܩ ܐܕܝܐ، ܐܢ ܒܩܪܝܬܘܢ ܐܝܟܐ ܝܠܗ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܐܝܟܐ ܝܠܗ ܥܒܕܝܫܘܥ ܡܠܟܘ، ܘܐܝܟܐ ܝܠܗ ܣܦܪ̈ܐ ܐܬܘܪ̈ܝܐ ܓܘ ܐܬܪܐ، ܡܨܐ ܡܡܛܐ ܠܘܟܘܢ، ܘܐܢܐ ܟܬܒ̈ܐ ܬܡܐ ܒܬ ܩܢܝܬܘܢ ܠܗ، ܒܬ ܫܩܠܝܬܘܢ ܠܗ ܒܚܕ ܦܫܝܛܘܬܐ، ܘܡܢܗ ܚܕ ܟܝܐ ܘܚܕ ܩܘܐ. ܐܝܢܐ ܐܢܐ ܟܬܒ̈ܐ ܩܕ ܡܢ ܬܡܐ ܡܫܕܪܚ ܠܗ ܐܠܘܟܘܢ، ܠܟܠܗ ܦܢܝ̈ܬܐ ܕܥܠܡܐ، ܒܒܪܝܕܐ، ܠܐ ܝܠܗ ܦܫܝܛܬܐ ܛܠܠܢ ܟܠܢܐܝܬ، ܒܥܝܬ ܒܥܝܐ ܝܠܗ ܥܕܢܐ، ܘܒܥܝܐ ܝܠܗ ܙܘܙܐ، ܡܣܒܒ ܙܘܙܐ ܕܒܪܝܕܐ ܓܪܢ ܝܠܗ، ܝܥܢܝ ܐܚܢܢ ܠܐ ܡܨܚ ܡܛܒܩܚ ܗܘ ܡܬܠܐ ܕܐܡܝܪܗ، ܣܡܒܝܠܝ ܡܬܢܐ ܪܫ ܕܩܢܝ. ܕܩܢܐ ܓܪܝ ܗܘܐ ܠܗ ܒܒܘ̈ܬܢ، ܒܣ ܣܡܒܝܠܐ ܫܒܩܝ ܗܘܐ ܠܗ ܚܕܟܡܐ ܢܝܫܢܩܐ ܕܓܘܪܘܬܐ. ܐܝܓܗ ܗܘ ܕܓܪܐ ܠܗ ܐܦ ܣܡܒܝܠܐ ܡܬܒ ܠܗ ܪܫ ܕܩܢܐ ܪܒܐ ܥܣܩܐ ܝܠܗ. ܩܐ ܛܘܦܣܐ ܐܝܬܠܢ ܚܕܟܡܐ ܟܬܒ̈ܐ ܝܘܩܪܐ ܝܠܗ 1 ܟܝܠܘ، 2 ܟܝܠܘ. ܟܝܠܘ، 2 ܟܝܠܘ ܫܩܠܐ ܝܠܗ ܚܕ ܛܝܡܐ ܪܒܐ ܡܢܢ. ܠܐ ܡܨܢ ܐܢܐ ܡܫܕܪܢ ܒܫܢܬܐ 1 ܛܢܐ، 2 ܛܢ̈ܐ، 3 ܛܢ̈ܐ ܟܬܒ̈ܐ ܩܐ ܚܕ ܦܪܨܘܦܐ ܕܝܠܗ ܚܝܝܐ ܠܒܪܝܐ ܡܢ عراق. ܐܝܓܗ ܟܠܝܬܐ ܝܠܗ ܐܠܘܟܘܢ ܫܘܬܐܣ̈ܐ، ܥܕܬܐ، ܓܒ̈ܐ، ܦܪ̈ܨܘܦܐ، ܐܢܝ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ، ܡܨܝܬܘܢ ܒܫܩܠܝܘܬܐ، ܒܝܨܝܦܘܬܐ، ܩܢܝܬܘܢ ܡܢ ܕܐܢܝ ܟܬܒ̈ܐ. ܐܝܐ ܡܨܢ ܐܡܪܢ. ܘܐܢ ܗܘܐ ܚܕ ܫܘܬܐܣܐ، ܐܢ ܗܘܝܐ ܥܕܬܐ ܝܢ ܚܕܐ ܒܝܬ ܨܡܚܐ، ܚܕ ܡܢܕܝ، ܒܬ ܛܠܒܝ ܚܕ ܟܡܝܘܬܐ ܕܟܬܒ̈ܐ ܡܢ ܚܕ ܛܠܒܝ ܡܢܘܟܘܢ، ܡܨܝܬܘܢ ܬܓܒܪܘܬܘܢ ܡܫܕܪܘܬܘܢ ܠܗ ܘܐܢܝ ܒܬ ܝܗܒܝ ܦܘܪܥܢܐ ܩܐ ܟܬܒ̈ܐ ܩܐ ܫܕܪܬܐ. ܚܕܘܬܐ ܓܘܪܬܐ ܐܚܢܢ ܦܨܚܚ ܪܒܐ. ܒܣ ܩܐ ܦܪܨܘܦܐ ܚܕ ܒܚܕ ܐܝܐ ܒܬ ܫܩܠ ܐܦ ܩܐ ܦܪܨܘܦܐ ܗܘ ܕܐܬܐ ܠܢ ܘܫܬܐ ܟܝܐ ܕܝܗ ܘܩܗܘܐ ܕܝܗ ܘܕܐܡܪܚ ܠܗ ܒܫܝܢܐ ܐܬܐ ܠܘܟ ܫܩܘܠ ܘܣܝ. ܗܠܐ ܐܬ ܐܬܐ ܒܣ الطالب من رقة، الطالب من رقة، ܐܦ ܦܪܨܘܦܐ، ܐܦ ܦܪܨܘܦܐ ܐܢ طالب من رقة، ܐܢ ܐܚܟܝ ܦܪܐ ܠܢ ܙܘܙ̈ܐ ܕܒܪܝܕܐ. ܣܒܒ ܐܢܐ ܟܬܒ̈ܐ ܕܝܘܚ ܡܦܠܛ ܠܗ ܡܢ ܡܘܚܢ، ܟܬܒܐ ܠܗ ܠܘܪܩܐ ܘܒܝܗܒܐ ܠܗ ܠܛܒܥܐ ܘܡܛܘܢܐ ܠܗ ܡܢ مطبعة ܘܡܬܘܝܐ ܠܗ ܓܘ ܐܘܣܬܪܝܐ، ܓܘ ܓܙܐ، ܕܘܟܬܐ ܕܒܝܬ ܐܪ̈ܟܐ، ܡܛܫܘܝܐ ܠܗ ܒܫܢ̈ܐ، ܐܢܐ ܟܠܗ ܓܗܘܐ ܝܠܗ ܘܟܠܗ ܙܘܙ̈ܐ ܝܠܗ. ܒܪܫ ܕܐܝܢ ܠܐ ܡܨܚ ܐܦ ܙܘܙ̈ܐ ܕܒܪܝܕܐ ܝܗܒܚ ܠܗ ܩܕ ܡܫܕܪܚ ܟܬܒܐ. ܘܐܦܢ ܐܝ ܚܕ ܚܕ ܓܗ̈ܐ ܡܢ ܡܓܠܬܐ ܪܘܫܡܝܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܥܒܕܚ ܠܗ ܩܐ ܚܕܟܡܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܕܐܝܬ ܠܗ ܡܠܘܐܐ ܦܪܝܣܐ ܓܘ ܕܐܝܐ ܡܓܠܬܐ، ܐܝܬܘܩܘܢܐܝܬ، أخلاقياً، ܛܠܒܬܐ ܝܠܗ ܡܢܢ ܩܕ ܐܡܪܚ ܩܐ ܕܗܘ ܡܝܩܪܐ ܕܝܠܗ ܡܫܕܪܘܢ ܚܕ ܡܠܘܐܐ ܕܦܪܣܚ ܠܗ، ܐܡܪܚ ܗܘܢܝ عزيزي ܒܒܝ ܡܠܦܢܐ، ܗܘ ܝܠܗ ܦܪܝܣܐ ܠܡܠܘܐܘܟ. ܒܣܝܡܐ ܪܒܐ. ܘܓܘ ܕܐܗܐ ܥܕܢܐ ܕܟܝܪܐ ܠܘܟܘܢ ܫܡܐ ܕܡܓܠܬܐ ܝܩܝܪܬܐ ܡܥܠܬܐ، ܕܐܝܐ ܕܡܩܕܡ ܥܕܢܐ ܟܡܐ ܓܗ̈ܐ ܕܟܝܪܘܢ ܘܒܬܟܪܘܢ، ܘܕܡܨܚ ܕܐܡܪܚ ܘܒܟܠ ܐܝܩܪܐ ܩܕ ܐܗܐ ܝܠܗ ܗܝ ܡܓܠܬܐ ܝܚܝܕܝܬܐ ܓܘ ܚܩܠܐ ܐܬܘܪܝܐ ܕܦܝܫܐ ܡܚܘܫܒܢܬܐ ܒܚܕ ܫܘܝܐ ܐܟܕܝܡܝܐ. ܘܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܝܠܗ ܚܕ ܓܘܫܡܐ ܥܒܘܕܐ، ܒܚܙܝܐ ܝܘܚ ܠܐ ܝܠܗ ܦܪܣܐ ܠܟܬܒ̈ܐ ܒܠܚܘܕ، ܒܠ ܦܪܣܐ ܝܠܗ ܡܠܘܐܐ ܓܘ ܡܓܠܝܬ̈ܐ ܦܪ̈ܝܫܐ ܡܐܝܟ ܕܐܡܝܪܐ ܠܘܟܘܢ، ܘܐܗܐ ܡܓܠܬܐ ܕܓܢܐ، ܡܓܠܬܐ ܪܘܫܡܝܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܐܝܐ ܦܠܛܐ ܬܠܬܐ ܠܫܢ̈ܐ، ܬܪܝ ܓܗ̈ܐ ܒܫܢܬܐ، ܘܡܝܩܪܘܬܘܟ ܐܬ ܝܘܬ ܗܕܡܐ ܓܘ ܓܘܫܡܐ، ܘܐܢܬ ܫܘܕܪܐ ܕܡܠܘܐܐ ܘܦܪܝܣܐ ܓܘܗ، ܘܒܟܠ ܐܝܩܪܐ، ܟܠ ܚܙܝܢܐ ܘܫܡܥܢܐ ܡܨܐ ܡܫܕܪ ܡܠܘܐܐ، ܘܬܠܬܐ ܠܫܢ̈ܐ ܘܐܢ ܒܙܘܕܐ، ܘܦܝܫܝ ܦܪܝܣܐ ܒܬܒܐ ܓܘ ܫܒܝܠܐ ܕܣܦܪܘܬܐ، ܡܪܕܘܬܐ، ܠܫܢܐ، ܬܐܪܝܟܐ، ܐܝܬܝܩܘܢ، ܗܝܡܢܘܬܐ ܐܬܘܪܝܬܐ. ܒܣ ܪܒܝ، ܐܝܐ، ܝܥܢܝ ܚܕܟܡܐ ܩܡ ܡܙܝܕܝܬ ܠܝ. ܝܥܢܝ ܐܝܓܗ ܕܠܐ ܡܫܕܪܢ ܚܕ ܡܠܘܐܐ، ܡܢ ܐܢܐ ܠܐ ܡܛܐ ܠܐܝܕܝ، ܠܐ ܡܫܕܪܘܬܘܢ ܠܝ. ܠܐ، ܠܐ، ܗܕܟ ܝܢܐ ܒܗܘܝܐ ܗܕܟ. ܡܐܝܟ ܕܡܕܟܪܝ ܒܩܕܡ ܥܕܢܐ ܒܕ ܥܒܕܚ ܬܦܩܬܐ ܥܡ ܚܬܢ ܝܩܝܪܬܐ، ܥܡ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܐܝܢ ܕܝܠܗ ܪܫ ܣܝܘܡܬܐ ܕܡܓܠܬܢ ܝܩܝܪܬܐ، ܘܒܬ ܕܪܫܚ ܥܡܗ ܘܒܬ ܕܪܚ ܠܗ ܐܦ ܝܘܩܪܐ ܐܠܗ ܕܝܗ. ܐܠܗ ܡܗܝܪ. ܡܠܦܢܝ ܝܩܝܪܐ ܘܐܚܘܢܝ ܚܒܝܒܐ. ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܡܢ ܩܕܡ ܕܚܬܡܚ ܠܐܗܐ ܬܦܩܬܢ ܒܣܝܡܬܐ ܘܡܗܢܝܢܬܐ؟ ܚܫܒܢ ܝܘܩܪܢ، ܕܪܝܢ ܝܘܩܪܢ ܢܬܝܬܘܟܘܢ ܘܫܡܥܬܘܟܘܢ، ܫܩܠܢ ܥܕܢܘܟܘܢ ܪܒܐ. ܗܘ ܡܢܕܝ ܕܐܡܪܚ ܠܗ، ܡܣܝܡܘܢ ܒܠܐ ܠܓܢܘܟܘܢ ܥܠܝܡ̈ܐ ܘܥܠܝܡܬ̈ܐ، ܒܢܘܢ̈ܐ ܕܐܝܐ ܐܘܡܬܐ ܫܪܝܪܬܐ. ܫܪܝܪܬܐ ܒܟܠ ܡܢܕܝ، ܒܐܝܬܘܬܐ، ܒܐܝܟܢܝܘܬܐ، ܒܗܝܡܢܘܬܐ، ܒܕܒܝܚܘܬܐ. ܡܗܓܘ ܠܗ ܐܘܡܬܘܟܘܢ، ܦܪܘܡܘܢ ܡܘܕܝ ܝܠܗ ܐܘܡܬܘܟܘܢ، ܩܕ ܙܝܕ ܩܕܪܐ ܓܘ ܠܒܘܟܘܢ، ܩܕ ܗܘܐ ܠܘܟܘܢ ܫܘܗܪܐ ܕܝܬܘܢ ܒܢܘܢ̈ܐ ܘܒܢܬ̈ܐ ܕܐܝܐ ܐܘܡܬܐ، ܐܝ ܚܕ. ܘܕܬܪܝ، ܐܒܗ̈ܐ، ܒܒܘ̈ܬܐ ܘܝܡܬ̈ܐ، ܐܦ ܐܚܬܘܢ، ܟܠ ܕܘܟܬܐ ܕܝܬܘܢ، ܡܢ ܟܠ ܝܘܩܪܐ ܘܚܫܐ ܘܥܩܘܬܐ ܕܐܝܬܠܘܟܘܢ، ܗܪ ܚܕܐ ܓܗܐ ܐܚܪܬܐ، ܡܡܝܨܘ ܠܗ ܐܘܐ ܚܠܝܐ ܫܪܝܪܐ ܕܗܝ ܐܘܡܬܐ ܙܟܝܬܐ، ܐܘܡܬܐ ܐܬܘܪܝܬܐ، ܩܐ ܒܢܘܢܘܟܘܢ ܘܒܢܘܢ̈ܐ ܕܒܢܘܢܘܟܘܢ، ܡܣܒܒ ܘܠܝܬܐ ܝܠܗ، ܘܠܝܬܐ ܝܠܗ ܕܡܢܕܝܢ̈ܐ ܛܝܡܢ̈ܐ ܦܝܫܝ ܡܚܘܡܝܐ ܩܐ ܕܪܐ ܕܐܬܐ، ܟܠ ܡܢܕܝ ܕܝܠܗ، ܐܢ ܝܠܗ ܚܕ ܐܬܪܐ، ܐܢ ܝܠܗ ܚܕ ܕܘܝܫܬܐ، ܐܢ ܝܠܗ ܚܕ ܩܨܪܐ، ܡܢܕܝ ܛܝܡܢܐ ܦܐܫ ܢܛܝܪܐ ܡܚܘܡܝܐ. ܐܘܡܬܘܟܘܢ ܝܠܗ ܚܕ ܡܢܕܝ ܛܝܡܢܐ ܥܠ ܦܬܐ ܕܐܪܥܐ، ܐܘܡܬܘܟܘܢ ܝܠܗ ܐܬܘܪ، ܝܠܗ ܐܘܡܬܐ ܐܫܘܪܝܬܐ، ܝܠܗ ܒܪܝܬܐ ܕܐܠܗܐ ܐܫܘܪ، ܝܠܗ ܒܪܝܬܐ ܘܩܝܡܬܐ ܘܫܬܝܬܐ ܡܢ ܡܝܐ ܕܕܩܠܐ ܕܢܗܪܐ ܕܦܪܕܝܣܐ، ܢܗܪܐ ܕܐܠܗܐ، ܝܠܗ ܩܛܝܬܐ ܕܐܠܗܐ ܐܫܘܪ. ܐܘܡܬܘܟܘܢ ܠܐ ܝܠܗ ܐܘܡܬܐ ܛܠܘܡܬܐ، ܠܐ ܝܠܗ ܐܘܡܬܐ ܩܛܠܢܬܐ، ܠܐ ܝܠܗ ܐܘܡܬܐ ܣܠܘܒܬܐ. ܗܐ، ܗܘܐ ܠܗ ܓܘ ܦܠܫܐ، ܡܚܐ ܠܗ، ܡܕܘܪܒܢ ܠܗ، ܡܬܘܥܠܡ ܠܗ، ܫܡܝܛ ܠܗ ܪܒܐ ܡܠܟܘܬܐ، ܪܒܐ ܫܒܛܐ، ܐܝܢܐ ܐܢܐ ܡܢܕܝܢ̈ܐ ܕܩܛܠܐ ܘܦܠܡܬܐ ܘܡܚܝܬܐ ܘܦܠܫܬܐ، ܐܢܐ ܐܝܢܝ ܡܢ ܐܡܘܬܐ، ܐܝܢܝ ܡܢ ܐܡܦܪܛܘܪܝܬܐ ܕܠܐ ܝܠܗ ܥܒܝܕܐ ܠܗ. ܟܕ ܐܚܢܝ ܐܘܡܬܢ ܥܒܝܕ ܠܗ ܠܐܢܐ ܡܢܕܝܢ̈ܐ، ܗܠܐ ܠܝܬ ܗܘܐ ܒܗܪܐ ܕܫܡܝܢܐ ܕܗܝܡܢܘܬܐ، ܠܐ ܡܫܝܚܝܬܐ ܘܠܐ ܬܘܕܝܬܐ ܡܘܫܝܬܐ ܝܗܘܕܝܬܐ، ܘܐܦ ܠܐ ܐܓܪܬܐ ܕܢܒܝ̈ܐ ܕܡܫܠܡܢ̈ܐ ܕܡܚܡܕܝܘܬܐ، ܕܐܦ ܐܝܢ ܝܗܘܐ ܝܘܠܦܢܐ ܒܘܬ ܫܝܢܐ ܘܫܠܡܐ ܘܒܪܢܫܐ ܘܙܕܩܐ. ܒܣ ܐܢܝ ܐܡܘܬܐ ܕܐܬܐ ܠܗ ܡܢ ܒܬܪ ܕܐܝܓܗ، ܐܝܬ ܗܘܐ ܐܘܪܝܬܐ، ܘܐܝܬ ܗܘܐ ܐܘܢܓܠܝܘܢ، ܘܐܝܬ ܗܘܐ ܩܘܪܐܢ، ܘܐܝܬ ܗܘܐ ܬܘܕܝܬܐ، ܘܐܝܬ ܗܘܐ ܡܣܓܕ̈ܐ ܘܟܢܘܫܝܬ̈ܐ ܕܝܗܘܕܝ̈ܐ ܘܥܕܬ̈ܐ ܟܘܡܪ̈ܝܬܐ ܘܩܠܝܬ̈ܐ ܕܪܒܢ̈ܐ. ܐܢܝ ܟܕ ܐܢܐ ܡܢܕܝܢ̈ܐ ܟܠܗ ܒܙܒܢܗ ܡܘܕܒܩܐ ܓܘܢܚܐ ܘܩܛܠܐ ܕܦܐܫ ܡܢܘܣܒܐ ܠܐܬܘܪ̈ܝܐ، ܥܡ ܓܘܢܚܐ ܘܩܛܠܐ ܕܐܢܝ ܟܘ ܡܢܕܝ ܠܐ ܝܠܗ. ܡܘܕܝ ܥܒܝܕ ܠܗ ܦܪ̈ܣܝܐ، ܡܘܕܝ ܥܒܝܕ ܠܗ ܪ̈ܗܘܡܝܐ، ܡܘܕܝ ܥܒܝܕ ܠܗ ܡܫܠܡܢ̈ܐ، ܡܘܕܝ ܥܒܝܕ ܠܗ ܥܡܐ ܡܫܝܚܝܐ ܒܝܘܡܐ ܕܩܪܐ ܠܗ ܦܠܫܐ ܨܠܝܒܝܐ، ܡܘܕܝ ܥܒܝܕ ܠܗ ܐܡܘܬܐ ܕܝܘܪܘܦ ܒܓܕܕܐ، ܪܫ ܬܘܕܝܬܐ ܒܦܠܫܐ، ܡܘܕܝ ܥܒܝܕ ܠܗ ܥܡܐ ܡܫܝܚܝܐ، ܘܥܡܐ ܕܘܠܬܐ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܡܫܠܡܢܬܐ، ܡܘܕܝ ܥܒܝܕ ܠܗ ܒ1914، ܡܘܕܝ ܥܒܝܕ ܠܗ ܐܢܫ̈ܐ ܒܓܘܢܚܐ ܕ45، ܟܡܐ ܡܠܝܘܢ̈ܐ ܒܪܢܫܘܬܐ ܦܝܫ ܠܗ ܩܛܝܠܐ. ܐܢ ܚܙܚ ܩܡ ܕܐܢܐ ܡܬܚܐ ܕܙܒܢܐ ܘܛܘܪܐ ܕܡܘܚܐ ܕܒܪܢܫܘܬܐ ܘܕܚܘܛܐ ܛܠܝܠܐ ܘܪ̈ܚܡܐ ܘܟܪܘܙܘܬܐ ܕܟܬܒ̈ܐ ܫܡܝ̈ܐ، ܦܝܫܐ ܐܡܝܪܬܐ ܝܠܗ ܐܘܪܝܬܐ ܘܐܘܢܓܠܝܘܢ ܘܩܘܪܐܢ ܘܫܪܟܐ ܕܬܘܕܝܬ̈ܐ ܐܚܪ̈ܢܐ، ܐܦ ܐܢܝ ܓܘ ܓܩܠܐ ܕܐܢܫܘܬܐ ܠܐ ܝܠܗ ܒܘܫ ܒܨܘܪܐ ܡܢ ܕܐܢܐ. ܡܕܘܩܚ ܠܗ ܥܡ ܥܒܕܐ ܕܐܬܘܪ، ܟܘ ܡܢܕܝ ܠܐ ܝܠܗ. ܐܬܘܪ̈ܝܐ ܝܗܘܘ ܚܕܟܡܐ ܐܢܫ̈ܐ ܙܟܝ̈ܐ ܘܡܟܝܟ̈ܐ ܘܡܠܦܢ̈ܐ. ܘܐܬܘܪ̈ܝܐ ܐܝܓܗ ܕܐܙܠܝ ܗܘܘ ܫܩܠܝ ܗܘܘ ܚܕ ܐܬܪܐ ܘܡܚܐ ܗܘܐ ܠܗ، ܠܐ ܝܗܘܐ ܩܫܝܐ. ܫܚܠܦܝ ܗܘܘ ܠܗ ܗܘ ܐܡܝܪܐ ܝܢ ܗܘ ܡܠܟܐ ܝܢ ܗܘ ܪܫܢܐ، ܡܬܐ ܗܘܐ ܚܕ ܐܚܪܢܐ ܬܒܘܥܐ ܠܗ، ܘܐܡܪܝ ܗܘܘ ܠܗ ܚܕ ܘܬܪܝ ܘܬܠܬܐ ܕܝܘܟ ܝܠܗ، ܗܘܝ ܐܢܬ ܡܓܒ ܚܘܢܘܟ ܡܓܒ ܪܬܡܘܟ، ܝܠܗ ܡܨܝܬܐ ܕܐܠܢ ܒܚܕ ܘܬܪܝ ܘܬܠܬܐ ܘܐܪܒܥܐ. ܚܕ ܓܗܐ، ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܐܢ ܗܘ ܐܢܫܐ، ܗܘ ܡܠܟܘܢܐ، ܗܘ ܐܡܝܪܐ، ܗܘ ܪܫܢܐ ܗܘܐ ܗܘܐ ܡܪܘܕܐ، ܒܓܗ ܐܙܠܝ ܗܘܘ ܡܦܠܚܝ ܗܘܘ ܩܫܝܘܬܐ ܡܢܗ. ܐܝܓܗ ܐܬܘܪ ܐܝܐ ܝܠܗ، ܠܐ ܢܟܦܝܬܘܢ ܒܗ. ܟܠܘܟܘܢ ܙܥܘܪ̈ܐ ܘܓܘܪ̈ܐ، ܢܩܒ̈ܐ ܘܐܘܪ̈ܙܐ، ܪ̈ܫܢܐ ܕܥܕܬܐ، ܪ̈ܫܢܐ ܕܥܡܐ، ܣܘܝܣܝ̈ܐ، ܡܪܕܘܬܢܝ̈ܐ، ܘܦܚܠܝܬܘܢ ܠܝ ܚܕܐ ܓܗܐ ܐܚܪܬܐ ܫܩܝܠ ܠܝ ܥܕܢܘܟܘܢ ܘܬܐ ܒܣܝܡܐ ܪܒܐ. ܘܛܥܢܢ ܡܢܬܐ ܡܢ ܡܠܦܢܐ ܘܟܫܝܪܐ ܕܐܘܡܬܐ، ܡܠܦܢܐ، ܐܚܘܢܐ، ܗܕܡܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܡܝܩܪܐ ܣܡܝܪ ܚܘܫܒܐ، ܠܟܠ ܕܐܘܐ ܝܘܩܪܐ ܕܝܠܗ ܒܛܥܢܐ ܐܠܗ، ܟܕ ܐܘܢ ܪܒܐ ܪܚܩܐ ܒܓܘܫܡܐ، ܠܐ ܒܪܥܝܢܐ، ܡܢ ܫܘܦܦ̈ܐ ܕܐܬܘܪ ܘܡܢ ܪܝܚܐ ܕܐܬܘܪ ܘܡܢ ܐܬܪܐ ܕܐܬܘܪ ܘܡܢ ܝܪܬܘܬܐ ܕܐܬܘܪ، ܘܐܠܗܐ ܢܛܪ ܠܗ ܘܡܢܬܐ ܡܢܗ ܘܕܪܐ ܒܘܪܟܬܐ ܓܘ ܒܝܬܗ ܘܝܗܒܠ ܠܗ ܚܝܠܐ ܘܗܘܐ ܛܘܦܣܐ ܩܐ ܟܠܗ ܐܚܘܢܘ̈ܬܐ ܘܟܠܗ ܒܢܝ̈ ܫܒܛܐ ܘܐܘܡܬܐ ܟܠ ܐܝܟܐ ܕܝܠܗ. ܫܩܠܝ ܚܕܟܡܐ ܝܘܩܪܐ ܕܐܗܐ ܫܘܠܐ ܓܘܪܐ. ܒܣܝܡܐ ܪܒܐ ܡܠܦܢܝ ܝܩܝܪܐ، ܡܛܠܬܐ ܕܝܠܗ ܠܘܟܘܢ ܩܐܠܝ ܒܘܫ ܕܩܪܢܬܐ ܝܠܗ ܡܢ ܐܝ ܣܗܕܘܬܐ ܪܡܢܬܐ ܕܡܛܐ ܢܓܐ ܐܠܗ. ܐܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ، ܕܫܩܠ ܠܘܟܘܢ ܐܗܐ ܟܟܚܐ ܘܐܦ ܐܚܬܘܢ ܠܐ ܗܘܐ ܗܕܟܐ ܦܫܝܛܬܐ ܩܐܠܘܟܘܢ ܫܩܠܬܐ ܕܦܣܣܐ ܩܐ ܐܬܝܐ ܠܐܢܝ ܐܬܪ̈ܘܬܐ، ܫܩܠ ܠܘܟܘܢ ܟܟܚܐ ܩܡ ܓܢܘܟܘܢ ܩܕ ܐܬܝܬܘܢ ܠܐܢܝ ܐܬܪ̈ܘܬܐ ܩܐ ܣܚܒܪܬܐ ܒܢܝ̈ ܐܘܡܬܘܟܘܢ، ܘܐܝܟ ܕܐܢ ܡܫܚܕܢ̈ܐ ܕܡܫܝܚܝܘܬܐ ܕܦܠܛܘܢ̈ܐ ܡܢ ܠܒܐ ܕܐܬܘܪ ܘܚܫܢܐ، ܗܕܟ ܐܦ ܐܚܬܘܢ ܩܐ ܚܡܝܬܐ ܕܐܗܐ ܠܫܢܐ، ܩܐ ܚܡܝܬܐ ܕܐܗܐ ܝܪܬܘܬܐ، ܘܐܚܢܢ ܪܒܐ ܐܢܢܩܝܬܐ ܝܠܗ ܕܗܘܐ ܠܢ ܗܡܫܐ ܗܕܟܐ ܐܣܘܪ̈ܐ ܒܢܝ̈ ܐܘܡܬܢ ܓܘ ܐܬܪܐ ܒܓܢܗ، ܘܐܢܝ ܐܣܘܪ̈ܐ ܪܒܐ ܐܢܢܩܝ̈ܐ ܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܬܐ ܠܘܟܘܢ ܡܬܡܐ ܘܗܠ ܠܐܟܐ، ܘܪܒܐ ܛܥܢܢ̈ܐ ܕܡܢܬܐ ܝܘܢ ܡܢܘܟܘܢ ܩܕ ܝܗܒܠ ܠܘܟܘܢ ܗܝ ܥܕܢܐ ܬܘܠܘܟܘܢ. ܘܐܢܐ ܚܬܝܬܐ ܝܘܢ ܩܕ ܦܪ̈ܓܢܐ ܕܝܢ ܒܬ ܡܫܪܪܝ ܩܕ ܡܢܕܝܢ̈ܐ ܐܢܝ ܗܡܙܡܝܬ̈ܐ ܕܐܡܝܪܝ ܠܘܟܘܢ ܫܪܪܐ ܝܢܐ، ܘܩܕ ܐܝܬܠܢ ܚܕ ܠܫܢܐ ܡܛܝܐ ܠܚܕ ܕܪܓܐ ܥܠܝܐ ܐܟܕܝܡܝܐ ܒܫܝܠܐ، ܒܣ ܣܢܝܩܐ ܝܠܗ ܠܦܠܚ̈ܐ ܕܫܩܠܝ ܠܗ ܐܗܐ ܝܘܩܪܐ ܘܡܛܘܪܝ ܠܗ ܩܕ ܠܚܡ ܡܢ ܙܒܢܐ ܕܒܐܬܝܐ. ܘܡܚ ܕܡܘܕܟܪܝ ܡܢ ܩܕܡ ܥܕܢܐ ܩܕ ܟܫܝܪܘܬܐ ܒܚܙܐ ܠܢ ܓܘ ܕܐܢܝ، ܐܦܢ ܒܓܕܝܡܘܬܐ ܪܒܐ ܕܪܫ ܠܢ ܠܐܢܝ ܟܬܒ̈ܐ، ܗܐ ܡܢ ܡܫܚܬܐ ܠܬܐܪܝܟܐ ܠܬܘܕܝܬܐ ܠܗܘܡܣܐ، ܠܫܪܒܐ، ܠܠܟܣܝܩܘܢ. ܚܙܐ ܠܢ ܩܕ ܪܒܝ ܥܒܕܝܫܘܥ ܡܠܟܘ ܐܝܬܠܗ ܐܢܝ ܟܟܪ̈ܐ ܘܐܢܝ ܐܝܢܐ ܠܐ ܝܗܘܐ ܚܠܡܐ. ܡܨܝܬ̈ܐ، ܘܠܐ ܝܗܘܐ ܚܠܡܐ، ܠܐ ܝܗܘܐ ܚܠܡܐ. ܘܐܢܝ ܡܨܝܬ̈ܐ، ܒܣ ܐܚܢܢ ܐܝܟ ܕܐܡܪܐ ܣܢܝܩܐ ܝܘܚ ܠܪܒܐ ܣܬܘܢ̈ܐ. ܚܕ ܣܬܘܢܐ ܟܡܐ ܕܗܘܐ ܡܩܘܝܢܐ، ܠܐ ܝܠܗ ܡܠܝܢܐ. ܘܐܢܐ ܠܐ ܝܠܗ ܢܝܫܝ ܕܐܡܪܢ ܕܐܝܬܠܢ ܚܕ ܣܬܘܢܐ، ܠܐ، ܐܢܐ ܐܡܝܪܝ ܡܢ ܩܕܡ ܥܕܢܐ ܘܒܐܡܪܢ ܩܕ ܪܒܝ ܥܒܕܝܫܘܥ ܝܠܗ ܚܕ ܡܢ ܕܐܢܝ ܣܬܘܢ̈ܐ ܡܩܘܝܢ̈ܐ. ܐܝܢܐ ܒܢܝܢܐ ܕܐܘܡܬܐ ܣܢܝܩܐ ܝܠܗ ܪܒܐ ܣܬܘܢ̈ܐ ܡܩܘܝܢ̈ܐ ܩܕ ܡܨܝ ܛܥܢܝ ܠܗ ܐܗܐ ܝܘܩܪܐ ܩܕ ܡܨܚ ܠܫܢܢ ܘܐܝܬܘܬܢ ܓܘܓܐ ܥܡ ܕܪ̈ܐ ܕܒܐܬܝܐ ܝܢܐ. ܡܚܕ ܒܚܙܝܐ ܝܘܚ، ܡܕܟܪܗ ܪܒܝ ܥܒܕܝܫܘܥ ܚܕܟܡܐ، ܡܚܕ ܐܦ ܐܢܝ ܣܬܘܢ̈ܐ ܕܝܠܗ ܐܘܡܬܢܝܘܬܐ ܒܢܝܬܐ ܐܠܝܗܝ، ܝܢ ܛܘܗܡܢܝܘܬܐ، ܡܘܕܝ ܝܗܘܐ ܐܡܝܪܗ ܠܘܟ؟ ܫܪܫܐ. ܫܪܫܐ. ܠܫܢܐ. ܬܘܕܝܬܐ. ܥܕܬܐ ܝܥܢܝ. ܘܗܪܓܐ ܩܘܡܢܝܐ. ܘܠܫܢܐ ܝܠܗ ܚܕ ܡܢ ܕܐܢܝ. الأصل اللغة، الدين، الفكر القومي. ܝܥܢܝ ܐܢ ܠܫܢܐ ܚܫܠܗ ܦܝܫܐ ܝܠܗ ܡܚܝܠܬܐ. ܠܝܬܠܢ ܗܘܝܬܐ ܐܬܘܪܝܬܐ ܐܢ ܠܐ ܗܘܐ ܠܢ ܠܫܢܐ. ܗܕܟ ܝܠܗ. ܚܘܫܒܝ ܗܕܟܐ ܝܠܗ. ܝܥܢܝ ܓܘ ܗܪܓܐ ܩܘܡܢܝܐ، فكر القومي، ܚܕ ܡܢ ܐܪܒܥܐ ܐܣܛܘܟܣ̈ܐ ܕܐܝܬܘܬܐ ܕܐܘܡܬܐ. ܐܢ ܚܕ ܡܢܗ ܠܐ ܝܠܗ، ܝܠܗ اللغة، ܠܫܢܐ. ܐܢ ܠܝܬ ܠܫܢܐ ܠܝܬ ܐܬܘܪܝܘܬܐ. ܓܘܢܐܝܬ، ܠܐ ܦܪܨܘܦܐ. ܗܕܟ ܝܠܗ. ܐܝܢܐ ܓܘܢܐܝܬ، ܫܘܟܠܠܐ ܘܩܘܝܡܐ ܕܐܝܐ ܐܘܡܬܐ، ܕܠܐ ܠܫܢܐ ܠܐ ܗܘܐ. ܘܐܚܢܢ ܡܚܕ ܡܘܕܟܪܢ ܩܕܡ ܥܕܢܐ، ܐܦ ܐܚܢܢ ܢܝܫܐ ܕܕܦܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܐܗܐ ܠܫܢܐ، ܐܦܢ ܕܝܠܗ ܒܐܘܪܚܐ ܕܨܘܪܬܐ ܘܩܠܐ، ܘܒܢܝܬܐ ܕܐܣܘܪ̈ܐ ܒܝܠ ܐܬܘܪ̈ܝܐ، ܩܐ ܛܘܦܣܐ ܟܒܪܬܐ ܗܘܝܐ ܪܒܐ ܒܢܝ̈ ܪܘܣܝܐ، ܪܒܐ ܒܢܝ̈ ܓܪܡܢ، ܝܢ ܒܢܝ̈ ܐܬܪ̈ܘܬܐ ܐܚܪ̈ܢܐ ܕܠܐ ܝܢܐ ܫܡܝܥܐ ܡܢܝ ܝܠܗ ܪܒܝ ܥܒܕܝܫܘܥ ܡܠܟܘ، ܝܢ ܕܠܐ ܝܢܐ ܬܦܝܩܐ ܒܟܬܒܝܬ̈ܐ. ܒܣ ܐܕܝܘܡ ܝܘܡܐ ܐܗܐ ܡܕܥܢܘܬܐ ܪܒܐ ܐܢܢܩܝܬܐ ܝܠܗ، ܟܡܐ ܐܝܬ ܬܘܩܢ̈ܐ ܘܟܡܐ ܐܝܬ ܬܘܩܢ̈ܐ ܕܝܗܒܐ ܠܗ ܬܫܩܠܬܐ، ܒܣ ܗܪ ܐܝܬܠܢ ܒܨܘܪܘܬܐ ܡܚܕ ܒܚܙܝܐ ܕܝܘܕܥܐ ܩܐ ܕܐܢܝ ܕܡܚܒܝ ܬܦܩܝ ܒܟܬܒ̈ܐ ܕܠܐ ܝܠܗ ܡܛܝܐ ܐܠܝܗܝ ܡܕܥܢܘܬܐ. ܩܐ ܗܕܟܐ ܐܚܢܢ ܪܒܐ ܝܘܚ ܣܢܝܩܐ ܠܐܣܘܪ̈ܐ ܡܩܘܝܐ ܕܗܘܝ ܒܝܠܢ، ܘܣܢܝܩܐ ܝܘܚ ܠܥܠܝܡ̈ܐ ܘܥܠܝܡܬ̈ܐ ܐܟܕܝܡܝ̈ܐ ܕܡܨܝ ܛܥܢܝ ܠܗ ܝܘܩܪܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܪܒܐ ܡܠܦܢܝ ܚܒܝܒܐ. ܐܝܩܪܐ ܘܚܕܘܬܐ. ܟܠܘܟ ܐܝܩܪܐ. ܒܣܝܡܐ. ܟܠ ܝܘܡ ܡܬܘ ܚܕܐ ܚܕܘܬܐ، ܘܚܕܘܬܐ ܠܐ ܒܣ ܒܝܠܝ ܘܒܝܠܘܟ، ܒܝܠ ܟܠ ܫܡܥܢ̈ܐ ܘܐܚܘܢܘ̈ܬܐ. ܐܢܝ ܕܝܠܗ ܒܫܡܥܐ ܘܐܢܝ ܕܚܙܐ ܠܢ ܕܥܬܝܕ. ܒܣܝܡܐ، ܒܣܝܡܐ ܪܒܐ.